ܦܪ̈ܓܢܢ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܕܒܫܒܐ، ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܗܕܝܐ ܐܢܐ ܝܘܢ ܥܡܘܟܘܢ ܡܢ ܡܕܝܢܬܐ ܕܡܝܘܢܝܟ، ܓܘ ܐܬܪܐ ܕܓܪܡܢ. ܐܗܐ ܡܕܝܢܬܐ ܕܡܝܘܢܝܟ ܕܢܦܠܐ ܝܠܗ ܓܘ ܬܝܡܢܐ ܕܐܬܪܐ، ܩܘܪܒܐ ܠܬܚܘܡܐ ܕܐܬܪܐ ܕܐܘܣܬܪܝܐ. ܐܕܝܘܡ ܝܘܡܐ ܣܝܩܘܡܐ ܕ29 ܒܬܫܪܝܢ ܐܚܪܝܐ، ܐܝܬܠܝ ܚܕܐ ܬܦܩܬܐ ܒܚܕ ܪܚܡܐ، ܚܕ ܚܒܪܐ، ܗܘ ܕܝܠܗ ܗܘܝܐ ܚܕ ܡܢ ܥܒܘܕ̈ܐ ܟܫܝܪ̈ܐ ܕܕܦܐ ܕܚܒܪܟܘܡ ܡܢ ܩܕܡ ܟܡܐ ܫܢ̈ܐ. ܘܐܗܐ ܪܚܡܐ ܕܝܠܗ ܡܝܩܪܐ ܪܝܡܘܢ ܟܢܘܢ، ܒܬ ܗܘܐ ܠܝ ܚܕܐ ܬܦܩܬܐ ܥܡܗ ܒܕܐܗܐ ܪܡܫܐ، ܘܒܬ ܕܪܫܚ ܘܒܬ ܒܩܪܚ ܒܘܬ ܡܢܕܝܢ̈ܐ ܦܪ̈ܝܫܐ ܘܒܝܢܬܝܗܝ ܗܘ ܦܘܠܚܢܐ، ܗܝ ܟܫܝܪܘܬܐ ܕܥܒܕ ܠܗܘܢ ܐܗܐ ܣܝܥܬܐ، ܐܢ ܥܒܘܕ̈ܐ ܕܚܒܪܟܘܡ. ܐܝܟ ܕܡܘܕܟܪܝ، ܡܕܝܢܬܐ ܕܡܝܘܢܝܟ ܢܦܠܐ ܝܠܗ ܓܘ ܬܝܡܢܐ ܕܐܬܪܐ ܕܓܪܡܢ، ܘܐܗܐ ܝܠܗ ܡܕܝܢܬܐ ܕܬܠܬܐ ܒܓܘܪܘܬܐ ܓܘ ܐܬܪܐ، ܘܠܐܟܐ ܟܐ ܚܝܝ ܩܘܪܒܐ ܕ1 ܡܠܝܘܢ ܘܦܠܓܐ ܒܪܢܫܘܬܐ. ܘܐܝܡܢ ܕܓܘܫܩ ܠܝ ܠܘܝܟܝܦܝܕܝܐ ܕܫܩܠܢ ܚܕܟܡܐ ܡܕܥܢܘܬܐ ܝܢ ܝܘܕܥܐ ܒܘܬ ܕܐܗܐ ܡܕܝܢܬܐ، ܡܒܝܘܢܐ ܝܠܗ ܐܗܐ ܚܫܚܬܐ ܝܢ ܐܗܐ ܡܠܬܐ ܡܝܘܢܝܟ، ܝܢ ܒܠܫܢܐ ܓܪܡܢܝܐ München، ܒܠܫܢܐ ܓܪܡܢܝܐ ܥܬܝܩܐ München، ܝܗܘܐ ܣܘܟܠܐ ܒܝܕ ܥܢܘܝ̈ܐ ܝܢ ܒܝܕ ܕܝܪ̈ܝܐ، ܐܢܝ ܕܐܡܪܚ ܠܗ ܪܒܢ̈ܐ، ܐܦܢ ܕܚܫܚܬܐ ܪܒܢ ܟܐ ܦܝܫܐ ܡܘܦܠܚܬܐ ܒܚܠܛܐ، ܣܒܒ ܐܢܫܐ ܕܝܪܝܐ ܝܠܗ ܦܝܫܐ ܩܪܝܐ ܫܡܗ ܥܢܘܝܐ. ܘܡܒܝܘܢܐ ܐܗܐ ܡܕܝܢܬܐ ܦܝܫܬܐ ܝܠܗ ܫܘܬܐܣܬܐ ܡܢ ܩܕܡ ܚܕ 800 ܗܠ 900 ܫܢ̈ܐ ܒܝܕ ܚܕ ܡܢܝܢܐ ܕܥܢܘܝ̈ܐ ܝܢ ܕܝܪ̈ܝܐ. ܘܚܙܚ ܐܢ ܗܘܐ ܦܣܣܐ ܝܢ ܗܘܐ ܥܕܢܐ ܕܗܘܐ ܠܝ ܬܦܩܬܐ ܐܚܪܬܐ ܒܘܬ ܦܪ̈ܨܘܦܐ ܐܚܪ̈ܢܐ ܕܥܡܢ ܐܬܘܪ̈ܝܐ ܚܝܢ̈ܐ ܕܐܗܐ ܡܕܝܢܬܐ ܝܢ ܕܐܗܐ ܐܘܚܕܢܐ، ܣܒܒ ܐܢܐ ܐܟܐ ܝܘܢ ܒܫܘܠܐ، ܡܢ ܕܐܟܐ ܐܕܝܘܡ ܩܘܕܡܐ ܒܬ ܐܙܠܢ ܩܐ ܡܕܝܢܬܐ ܕܪܘܙܢܗܝܡ، ܬܡܐ ܐܝܬܠܝ ܫܘܠܐ ܓܘ ܡܟܢܫܢܝܬܐ ܕܪܘܙܢܗܝܡ. ܒܚܝܠܐ ܕܐܠܗܐ ܒܬ ܬܦܩܚ ܒܡܝܩܪܐ ܪܝܡܘܢ ܟܢܘܢ ܒܕܐܗܐ ܪܡܫܐ، ܘܡܢ ܒܬܪ ܗܕܟ ܚܙܚ ܐܢ ܗܘܐ ܠܢ ܚܕܐ ܦܪܣܬ ܬܦܩܬܐ ܕܐܢܫ̈ܐ ܒܢܝ̈ ܥܡܢ ܐܚܪ̈ܢܐ. ܦܘܫܘܢ ܒܫܠܡܐ ܗܠ ܗܝܓܗ. ܒܢܝ̈ ܐܘܡܬܝ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܕܒܫܒܐ ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܐܕܝܐ ܝܬܝܒܐ ܝܘܢ ܓܘ ܡܕܝܢܬܐ ܕܡܝܘܢܝܟ، ܓܘ ܐܬܪܐ ܕܓܪܡܢ، ܥܡ ܚܕ ܪܚܡܐ ܘܚܒܪܐ ܝܩܝܪܐ، ܚܕ ܪܚܡܐ ܕܝܕܥܢܗ ܡܢ ܙܒܢܐ ܒܐܘܪܚܐ ܕܕܦܐ ܕܚܒܪܟܘܡ ܘܒܐܘܪܚܐ ܕFacebook، ܘܗܕܝܐ ܓܗܐ ܩܕܡܝܬܐ ܬܦܩܐ ܝܘܢ ܒܝܗ ܦܪܨܘܦܐܝܬ. ܘܐܗܐ ܪܚܡܐ ܝܠܗ ܡܝܩܪܐ ܪܝܡܘܢ ܟܢܘܢ، ܐܬܘܪܝܐ ܚܝܢܐ ܕܐܬܪܐ ܕܓܪܡܢ. ܡܢ ܩܕܡ ܟܠ ܡܢܕܝ ܒܬ ܛܠܒܢ ܡܢ ܐܪܚܢ ܚܒܝܒܐ، ܐܪܚܐ ܕܕܦܐ ܕܗܓܝܢܐ ܐܬܘܪܝܐ، ܡܝܩܪܐ ܪܝܡܘܢ ܟܢܘܢ، ܩܕ ܝܗܒܠ ܠܢ ܚܕܐ ܡܕܥܢܘܬܐ ܟܪܝܬܐ ܒܘܬ ܓܢܗ، ܩܕ ܡܕܥ ܓܢܗ ܩܐ ܦܪ̈ܓܢܐ ܕܕܦܢ ܝܩܝܪܐ. ܡܝܩܪܐ ܪܝܡܘܢ، ܦܩܕܘܢ ܘܗܒܠܘܢ ܠܢ ܚܕܐ ܡܢܗܪܬܐ ܟܪܝܬܐ ܒܘܬ ܕܝܘܟܘܢ. ܒܣܝܡܐ ܪܒܐ. ܩܡ ܟܠ ܚܕ ܡܢܕܝ، ܗܘܝ ܒܣܝܡܐ ܪܒܐ ܐܢܝ ܩܝܘܡܐ ܕܕܦܐ ܕܗܓܝܢܐ ܐܬܘܪܝܐ، ܗܘܝ ܒܣܝܡܐ ܡܝܩܪܐ ܣܡܝܪ ܚܕܒܫܒܐ ܚܒܪܢ ܫܪܝܪܐ ܐܝܬ ܠܝ ܩܪܒܝ ܦܪ̈ܓܢܐ ܡܫܡܥܢ̈ܐ ܘܟܠ ܚܕ ܕܝܠܗ ܦܠܚܐ ܓܘ ܕܐܗܐ ܚܩܠܐ ܐܘܡܬܢܝܐ، ܡܚ ܚܩܠܐ ܕܡܕܥܢܘܬܐ ܐܢ ܐܡܪܝ ܠܗ ܝܘܕܥܐ. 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 ܡܬܦܩܝܬ̈ܐ، ܝܢ ܬܦܩܝܬ̈ܐ، ܩܕ ܗܘܝ ܦܪ̈ܝܫܐ ܓܘ ܐܬܪ̈ܘܬܐ ܐܚܪ̈ܢܐ ܩܕ ܡܨܚ ܝܕܥܚ ܡܢܝ ܐܝܬܠܢ ܘܐܝܟܐ ܐܝܬܠܢ ܘܐܝܟܐ ܐܝܬܠܢ ܟܠܝܬ̈ܐ ܘܡܘܕܝ ܚܝܠܐ ܐܝܬܠܢ ܡܢ ܓܘܢܩ̈ܐ ܘܚܡܬ̈ܐ ܕܝܢ ܕܝܠܗ ܒܚܝܐ ܓܘ ܐܬܪ̈ܘܬܐ ܕܝܘܪܘܦ ܘܡܕܢܚܐ ܙܐ، ܒܠܟܐ ܡܛܝܬܘܢ ܠܗ، ܐܝܬܠܘܟܘܢ ܡܛܝܬܐ ܠܬܡܐ ܐܢ ܠܐ. ܩܕ ܒܣܝܡܐ ܪܒܐ. ܒܣܝܡܐ، ܐܚܢܢ ܐܝܬܠܢ ܦܪ̈ܓܢܐ ܓܘ ܟܠܗ ܬܒܝܠ ܡܨܚ ܕܐܡܪܚ ܟܠ ܐܬܘܪ̈ܝܐ ܚܝܢ̈ܐ، ܐܝܬܠܢ ܦܪ̈ܓܢܐ ܕܐܗܐ ܕܦܐ. ܐܢܐ ܝܠܗ ܫܡܝ ܪܝܡܘܢ ܟܢܘܢ، ܝܘܢ ܐܬܝܐ ܡܢ ܐܬܪܐ ܕܣܘܪܝܐ، ܚܒܘܪ. ܗܠܒܬ ܐܒܗ̈ܬܢ ܝܠܗ ܡܢ ܗܟܪܝ ܨܠܝ ܠܥܝܪܩ، ܗܠܒܬ ܟܠ ܚܕ ܐܬܘܪܝܐ ܕܝܠܗ ܬܫܥܝܬܐ ܩܪܝܐ ܝܕܥ ܩܕ ܐܬܘܪܝܐ ܝܠܗ ܡܢ ܗܟܪܝ ܨܠܝ ܠܥܝܪܩ، ܘܡܢ ܒܬܪ ܣܡܝܠܐ ܦܪܫ ܠܗ ܚܕܟܡܐ ܡܢ ܗܘܝ ܠܢ ܐܚܢܢ ܕܘܟܐ ܕܣܗܕ̈ܐ ܐܡܪܚ، ܡܢ ܒܬܪ ܡܢܝܗܝ ܚܝܠܢ ܓܘ ܚܒܘܪ ܣܘܪܝܐ ܘܗܕܝܐ ܩܡ ܟܡܐ ܫܢ̈ܐ ܐܬܐ ܠܢ ܠܝܘܪܘܦ ܘܕܝܘܚ ܚܝܢ ܓܘ ܓܪܡܢ ܡܢ ܟܠܦܬܝ ܡܢ ܝܠܘܢܝ ܡܢ ܒܢܝ̈ ܥܡܝ، ܥܡܢ ܐܬܘܪܝܐ ܕܝܠܗ ܓܘ ܐܬܪܐ ܕܝܘܪܘܦ ܘܓܪܡܢ ܘܩܘܪܒܐ ܡܢܝ. ܘܐܝܬ ܠܝ ܗܝܒܝ ܩܕ ܡܨܚ ܚܡܚ ܠܫܢܢ ܘܒܐܘܪܚܐ ܕܐܗܐ ܦܘܠܚܢܐ ܕܡܝܩܪܐ ܐܚܘܢܢ ܣܡܝܪ ܘܫܪܟܐ ܕܝܠܗ ܦܠܚܐ ܓܘ ܕܐܘܐ ܚܩܠܐ ܐܘܡܬܢܝܐ، ܩܐ ܚܡܝܬܐ ܕܠܫܢܢ ܘܡܕܥܝܬܐ ܕܐܢܫ̈ܐ ܐܚܪ̈ܢܐ، ܕܐܬܪ̈ܘܬܐ ܐܚܪ̈ܢܐ، ܐܝܟ ܕܐܡܪܝ ܐܝܟܐ ܝܘܚ، ܝܢ ܐܝܟܐ ܝܠܗ ܐܢܫ̈ܐ ܒܟܠܝܐ، ܡܘܕܝ ܝܠܗ ܦܠܚܐ ܘܕܐܟܝ ܝܠܗ ܡܪܚܘܛܐ ܚܝܘܬܐ. ܗܕܐ ܒܣܝܡܐ ܪܒܐ. ܒܣܝܡܐ ܪܒܐ ܠܐܢܝ ܚܒܪ̈ܢܐ ܒܣܝܡ̈ܐ. ܡܩܕܡ ܕܚܝܪܘܟܘܢ، ܚܕ ܡܢ ܢܝܫܐ ܕܕܦܐ ܕܗܓܝܢܐ ܐܬܘܪܝܐ ܝܠܗ ܡܩܘܝܬܐ ܕܐܣܘܪܐ ܒܝܢܬ ܐܬܘܪ̈ܝܐ ܟܠ ܕܘܟܬܐ ܕܗܘܝ. ܘܐܚܢܢ ܣܢܝܩ̈ܐ ܝܘܚ ܕܝܕܥܚ ܚܕܕܐ، ܣܢܝܩ̈ܐ ܝܘܚ ܕܗܘܐ ܠܢ ܐܣܘܪܐ ܒܚܕܕܐ، ܘܣܢܝܩ̈ܐ ܝܘܚ ܕܚܡܚ ܠܫܢܢ ܘܗܝܝܘܬܢ ܐܬܘܪܝܬܐ ܘܠܫܢܢ ܒܟܠ ܠܥܙ̈ܐ. ܐܝܬܠܢ ܠܥܙ̈ܐ ܦܪ̈ܝܫܐ، ܠܥܙ̈ܐ ܫܦܝܪ̈ܐ، ܘܐܢܝ ܠܥܙ̈ܐ ܝܢܐ ܐܝܟ ܘܪܕܐ ܓܘ ܚܕ ܚܩܠܐ، ܘܐܢܝ ܘܪܕܐ ܒܥܝ ܚܡܝܬܐ ܘܒܥܝ ܡܣܡܬܐ ܕܒܠܐ. ܘܡܘܕܟܪܘܟܘܢ ܩܕ ܐܝܟ ܟܠܢ ܝܕܥܚ ܡܢ ܬܫܥܝܬܐ ܕܐܬܘܪ̈ܝܐ ܕܚܒܘܪ، ܝܢܐ ܡܢ ܫܪܫܐ ܕܛܘܪ̈ܢܐ ܕܗܟܪ̈ܐ، ܫܪܫܐ ܝܠܗ ܓܘ ܛܘܪ̈ܢܐ ܕܗܟܪ̈ܐ. ܒܣ ܡܢܗܪܬܐ ܟܪܝܬܐ ܣܒܒ ܒܚܫܒܢ ܡܘܢܫܐ ܠܘܟܘܢ ܕܐܡܪܝܬܘܢ ܐܬܘܪ̈ܝܐ ܕܚܒܘܪ، ܐܡܝܪܘܟ ܟܠܢ ܐܬܘܪ̈ܝܐ، ܒܣ ܡܘܢܫܐ ܠܘܟܘܢ ܕܐܡܪܝܬܘܢ ܩܕ ܐܬܘܪ̈ܝܐ ܕܚܒܘܪ ܝܠܗ ܫܪܫܝ، ܚܒܘܪ ܕܣܘܪܝܐ ܝܠܗ ܫܪܫܝ ܡܢ ܛܘܪ̈ܢܐ ܕܗܟܪ̈ܐ، ܗܘ ܐܘܚܕܢܐ ܛܘܪܝܐ ܕܐܬܘܪ. ܗܠܒܬ ܕܘܙ، ܝܥܢܝ ܠܐ ܡܘܕܟܪܝ، ܐܝܟ ܕܐܡܝܪܝ ܐܘ ܕܝܠܗ ܩܪܝܐ ܬܫܥܝܬܐ ܝܕܥ ܠܗ، ܝܥܢܝ ܐܢ ܐܙܠ ܫܫܠܬܐ ܕܚܝܘܬܐ ܕܐܬܘܪ̈ܝܐ ܕܝܢ ܕܝܠܗ ܨܠܝ ܡܢ ܗܟܪ̈ܐ ܠܥܝܪܩ ܠܣܘܪܝܐ، ܝܕܥ ܩܕ ܣܒܝ ܝܠܗ ܓܘ ܗܟܪ̈ܐ ܒܪܝܐ ܘܒܒܝ ܝܠܗ ܓܘ ܥܝܪܩ ܒܪܝܐ ܘܐܢܐ ܝܘܢ ܓܘ ܣܘܪܝܐ ܒܪܝܐ ܘܒܪܘܢܝ ܝܠܗ ܓܘ ܝܘܪܘܦ ܒܪܝܐ ܘܐܘܐ، ܐܝܐ ܫܫܠܬܐ ܕܬܫܥܝܬܐ ܕܝܢ ܗܡܫܐ ܡܢ ܐܬܪܐ ܠܐܬܪܐ ܘܠܝܬܠܢ ܫܠܝܬܐ ܝܢ ܟܠܝܬܐ ܓܘ ܚܕ ܐܬܪܐ، ܠܐ ܡܨܝܬ ܕܟܠܚ ܡܢ ܣܒܒ ܚܘܟܡܐ ܕܐܬܪ̈ܘܬܐ ܕܝܘܚ ܓܘܗ ܒܚܝܝܐ، ܫܒܘܩ ܡܢ ܝܘܪܘܦ ܐܘܦ ܚܕ ܠܐ ܫܒܩ ܠܢ ܝܢ ܝܗܒܠ ܠܢ ܗܩܘܬܐ ܕܚܝܚ. ܫܘܠܛܢ̈ܐ ܕܐܬܪ̈ܘܬܐ ܕܡܕܢܚܐ ܐܢܝ ܕܗܘܝܐ ܝܢܐ ܕܝܟܬܬܘܪ̈ܝܐ، ܘܪܒܐ ܓܗ̈ܐ ܡܢ ܒܘܫܝܘܬܐ ܕܒܢܝ̈ ܥܡܐ ܕܡܕܢܚܐ، ܣܒܒ ܠܝܬܢ ܡܪܕܘܬܐ ܡܠܝܢܬܐ ܐܝܟ ܕܒܚܙܝܐ ܝܘܚ ܐܕܝܘܡ ܓܘ ܣܘܪܝܐ ܘܓܘ ܥܝܪܩ. ܠܐ ܗܪ ܒܫܘܠܛܢܐ ܛܪܕ ܠܗ ܘܡܘܪܚܩ ܠܗ ܒܢܝ̈ ܥܡܢ، ܐܝܢܐ ܐܕܝܘܡ ܝܘܡܐ ܒܐܬܝܐ ܝܢܐ ܪܗܝܒܝ̈ܐ ܘܡܚܪ̈ܘܢܐ ܬܒܝܠܝ̈ܐ ܘܕܘܟܬܢܝ̈ܐ، ܘܡܚܙܘܝܐ ܝܢܐ ܪܗܝܒܘܬܝܗܝ، ܡܚܙܘܝܐ ܝܢܐ ܛܠܘܡܝܗܝ، ܘܒܫܒܩܐ ܝܢܐ ܐܢ ܦܝܫܢ̈ܐ، ܐܘ ܡܢܝܢܐ ܒܨܘܪܐ ܕܐܬܘܪ̈ܝܐ ܕܦܝܫܐ ܝܢܐ ܬܡܐ ܓܘ ܠܒܐ ܕܐܬܘܪ ܩܕ ܫܒܩܝ ܠܐܬܪ̈ܘܬܝܗܝ ܘܦܠܛܝ ܘܥܪܩܝ ܐܦܢ̈ܐ. ܐܝ ܟܢܝܘܬܐ ܪܒܐ ܪܒܐ ܡܦܫܡܢܬܐ ܝܠܗ. ܐܚܘܢܐ ܪܝܡܘܢ، ܡܨܝܬ ܐܡܪܬ ܠܢ ܕܐܟܝ ܐܝܟ ܕܟܝܪܘܬܘܟܘܢ ܓܘ ܣܘܪܝܐ، ܐܡܝܪܘܟ ܒܪܝܘܬܘܢ ܓܘ ܓܘ ܡܬܐ، ܝܢ ܓܘ ܐܘܚܕܢܐ ܕܚܒܘܪ. ܡܨܝܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܟܪܝܬܐ ܗܠ ܟܡܐ ܫܢ̈ܐ ܝܘܬ ܗܘܐ ܐܝܡܢ ܕܦܠܛ ܠܘܟܘܢ ܡܢ ܣܘܪܝܐ ܘܠܐܝܟܐ ܪܚܫ ܠܘܟܘܢ، ܐܬܐ ܠܘܟܘܢ ܚܪܫܐ ܩܐ ܓܪܡܢ، ܚܫ ܠܘܟܘܢ ܕܘܟܢ̈ܐ ܐܚܪ̈ܢܐ، ܝܥܢܝ ܚܕܟܐ ܡܕܥܢܘܬܐ ܒܘܬ ܚܝܘܬܘܟܘܢ ܓܘ ܣܘܪܝܐ، ܘܡܢ ܒܬܪ ܕܗܝ ܩܕ ܝܗܒܬ ܠܢ ܚܕܐ ܡܕܥܢܘܬܐ ܐܝܡܢ ܐܬܐ ܠܘܟܘܢ ܠܐܟܐ ܠܐܬܪܐ ܕܓܪܡܢ. ܒܪܐ ܠܝ ܐܢܐ ܓܘ ܡܬܐ ܕܐܪܒܘܫ ܓܘ ܚܒܘܪ، ܗܘܐ ܠܝ ܚܕ ܡܬܚܐ ܕܚܡܫܐ ܐܫܬܐ ܫܢ̈ܐ ܝܢ ܫܒܥܐ ܫܢ̈ܐ ܓܘ ܬܠ ܐܪܒܘܫ ܐܡܪܝ ܠܗ، ܓܘ ܐܪܒܘܫ ܓܘ ܚܒܘܪ ܕܣܘܪܝܐ، ܐܬܪܐ ܕܣܘܪܝܐ. ܒܬܪ ܗܕܟ ܫܘܢܐ ܠܗ ܡܪ̈ܘܬܝ ܠܡܕܝܢܬܐ ܕܚܣܟܐ ܝܢ ܣܟܐ. ܡܢ ܬܡܐ ܟܡ ܬܡܡ ܠܝ ܡܕܪܣܐ ܩܪܝܢܐ ܗܠ ܩܕܡ ܒܝܬ ܨܘܒܐ، ܦܝܫ ܠܝ ܚܝܐ ܓܘ ܡܕܝܢܬܐ ܕܚܣܟܐ، ܒܬܪ ܗܕܟ ܚܫ ܠܝ ܥܒܕ ܠܝ ܥܣܟܪ ܓܘ ܣܘܪܝܐ، ܗܘܐ ܠܝ ܬܠܬܐ ܐܪܒܥܐ ܫܢ̈ܐ ܓܘ ܥܣܟܪ ܕܣܘܪܝܐ. ܘܠܝܬܐ ܓܝܣܝܬܐ. ܘܠܝܬܐ ܓܝܣܝܬܐ. ܗܠܒܬ ܓܘ ܣܘܪܝܐ ܚܕܟܝ ܩܫܝܬܐ ܝܗܘܐ ܐܢ ܥܕܢܬܐ ܘܠܝܬܐ ܕܝܢ، ܐܝܬ ܗܘܐ ܗܡܫܐ ܗܙܝܪܘܬܐ ܩܐ ܦܠܫܐ ܡܢ ܝܣܪܝܠ، ܐܡܪܚ ܠܗ ܡܢ ܟܠ ܚܕ ܝܘܡܐ ܝܢ ܟܠ ܚܕ ܣܥܬ، ܟܠ ܚܕ ܥܕܢܐ ܝܘܚ ܗܘܐ ܗܙܪ، ܠܐ ܝܕܥܚ ܐܝܡܢ ܒܪܝܐ ܗܘܐ ܒܝܠ ܣܘܪܝܐ ܒܝܠ ܝܣܪܝܠ، ܐܝܟ ܕܝܕܥܝ ܐܢܫ̈ܐ ܦܘܠܝܛܝܩܝ̈ܐ ܘܬܫܥܝܬܢܝ̈ܐ ܝܕܥܝ. ܗܘܝܐ ܝܗܘܐ ܓܘ ܬܡܢܝ̈ܐ؟ 79، 80، 81، 82، 83. ܗܝܓܗ ܗܘܐ ܐܝܬ ܗܘܐ ܠܗ ܣܘܪܝܐ ܓܝܣܐ ܓܘ ܐܬܪܐ ܕܠܒܢܢ؟ ܚܫ ܗܘܐ ܠܝ ܐܢܐ ܠܒܢܢ ܗܐ ܫܢܬܐ 80، 81، 79 ܚܫ ܗܘܐ ܠܝ ܠܒܢܢ ܐܢܐ. 79 ܦܪܩ ܗܘܐ ܠܝ ܡܢ ܡܕܪܫܬܐ، ܡܕܪܫܬܐ ܐܝܬ ܗܘܐ ܠܝ ܐܫܬܐ ܝܪ̈ܚܐ ܝܠܦ ܗܘܐ ܠܝ signal، لاسلكي ܐܡܪܝ ܠܗ. ܥܒܕ ܠܝ course لاسلكي. ܚܫ ܗܘܐ ܠܢ ܠܒܢܢ، ܒܬܪ ܗܕܟ ܦܝܫ ܗܘܐ ܠܢ ܬܡܐ ܚܕ ܬܪܝ ܫܢ̈ܐ، ܡܐ ܐܡܪܝ ܠܗ international troops. ܓܝܣܐ، ܚܝܠܘ̈ܬܐ ܬܒܝܠܝ̈ܐ. ܗܐ، ܝܥܢܝ ܐܚܢܢ ܕܐܡܪܝ ܠܗ قوات طارئة العربية ܐܡܪܝ ܠܗ، ܡܐ ܐܡܪܝ ܠܗ. ܥܪܒܝܐ ܝܗܘܐ ܥܒܝܪܐ. ܥܒܝܪܐ ܝܗܘܐ ܒܫܡܐ ܕܚܝܠܘ̈ܬܐ ܥܪܒܝ̈ܐ. ܥܪܒܝ̈ܐ، ܗܐ. ܝܥܢܝ ܡܢ ܚܝܠܘ̈ܬܐ ܡܢ ܐܬܪܐ ܕܣܘܪܝܐ، ܓܝܣܐ ܕܣܘܪܝܐ، ܝܗܘܐ ܚܕ ܡܢ ܕܐܢ ܚܝܠܘ̈ܬܐ ܟܠܗ ܥܪܒܝ̈ܐ، ܟܠܗ ܥܪܒܝ̈ܐ ܥܒܝܪܐ ܝܗܘܐ ܡܢ ܫܘܪܝܐ ܕܦܠܫܐ ܓܘ ܠܒܢܢ، ܐܝܢܐ ܐܚܟܝ ܟܠܗ ܕܪܘܐ ܠܗ ܦܝܫ ܗܘܐ ܠܗ ܐܚܟܝ ܣܘܪܝܐ. ܦܝܫ ܗܘܐ ܠܗ ܓܝܣܐ ܕܣܘܪܝܐ. ܩܐ ܗܕܟ ܥܒܪ ܗܘܐ ܠܗ ܓܝܣܐ ܚܝܠܢܐ، ܝܥܢܝ ܪܒܐ ܡܢܝܢܐ ܡܢ ܐܬܪܐ ܕܣܘܪܝܐ. ܠܒܢܢ ܬܡܐ ܗܘܐ ܠܝ ܚܕ ܬܪܝ ܫܢ̈ܐ. ܕܪܝ ܒܬܪ ܗܕܟ ܚܕ ܬܪܝ ܫܢ̈ܐ ܐܚܪ̈ܢܐ ܓܘ ܣܘܪܝܐ ܗܠ ܩܡ ܪܦܝ ܠܝ ܐܚܢܢ. ܝܥܢܝ ܘܠܝܬܘܟܘܢ ܓܝܣܝܬܐ ܫܩܠ ܠܗ ܩܘܪܒܐ ܕܐܪܒܥܐ ܫܢ̈ܐ. ܐܪܒܥܐ ܫܢ̈ܐ. ܘܐܝܡܢ ܕܥܒܝܪܘܟܘܢ، ܡܫܘܪܐ ܠܘܟܘܢ ܒܕܐܗܐ ܘܠܝܬܐ ܓܝܣܝܬܐ، ܗܝܓܗ ܦܪܝܩܘܬܘܢ ܡܢ ܡܕܪܫܬܐ ܬܪܝܢܝܬܐ، ܝܥܢܝ high school؟ ܦܪܝܩܐ ܝܢܐ ܡܢ high school، ܗܐ. ܘܚܪܫܐ ܚܝܫܘܬܘܢ ܩܐ ܥܣܟܪܝܐ. ܬܡܡܬܐ ܕܘܠܝܬܘܟܘܢ ܓܝܣܝܬܐ. ܦܪܩܢܐ ܘܓܒܘܬܐ، ܝܥܢܝ ܘܠܝܬܐ ܓܝܣܝܬܐ ܥܣܟܪܝܬܐ ܕܣܘܪܝܐ. ܩܕ ܡܨܢ ܩܪܢ، ܐܘ ܒܥܝܢ ܩܪܢ ܗܘܐ، ܐܝܢܐ ܗܠܒܬ ܫܘܚܠܦ ܗܘܐ ܠܝ ܐܗܘܠ ܡܢ ܒܬܪ ܥܒܪܬܐ ܓܘ ܘܠܝܬܐ ܕܥܣܟܪܝܐ ܕܣܘܪܝܐ، ܫܘܚܠܦ ܗܘܐ ܠܟܠ ܚܕ ܡܢܕܝ، ܠܐ ܒܬܪܐ ܝܗܘܐ ܒܕܝܪܐ ܚܝܘܬܐ ܕܣܘܪܝܐ ܘܠܐ ܠܩܕܡܐ. ܠܐ ܡܢܬܐ ܠܢ ܐܝܟ ܕܐܚܢܢ ܡܘܬܒ ܠܢ ܚܘܪܙܐ ܓܘ ܚܝܠܢ. ܒܫܡܬܐ ܓܘܪܬܐ ܗܕܟܐ ܝܠܗ ܓܘ ܡܕܢܚܐ، ܗܡܫܐ ܚܝܘܬܐ ܕܪܬܐ ܝܠܗ ܠܒܬܪܐ، ܠܐ ܝܠܗ ܚܫܬܐ ܠܩܕܡܐ. ܒܘܫܝܘܬܐ ܕܥܕܢܬܐ ܒܚܠܬܐ. ܫܢܬܐ ܕ87، ܗܠܒܬ ܦܠܚܢ ܗܘܐ ܓܘ ܕܘܪܐ ܕܚܘܟܡܐ، ܡܐ ܐܡܪܝ ܠܗ. ܓܘ ܡܟܬܒܐ ܕܫܘܠܛܢܐ. ܡܟܬܒܐ ܕܫܘܠܛܢܐ ܕܣܘܪܝܐ، ܦܠܚ ܠܝ ܚܕ ܡܬܚܐ ܕ82 ܐܡܪܚ ܦܠܝܚܐ ܝܘܢ 84 ܗܠ 87. ܗܠ 87 ܦܠܝܚܐ ܝܘܢ، ܒܬܪ ܗܕܟ ܥܒܪ ܗܘܐ ܠܝ ܒܝܬ ܨܘܒܝ ܚܕ ܫܢܬܐ ܓܘ ܠܐܬܩܝܐ. English literature. ܒܥܝܢ ܗܘܐ ܬܡܢܐ ܐܝܢܐ ܦܘܠܚܢܝ ܘܒܝܬܐ ܪܚܩܐ ܠܐ ܡܨܝ، ܙܚܡܬ ܝܠܗ ܓܘ ܣܘܪܝܐ ܩܕ ܩܪܬ ܘܦܠܚܬ ܘܗܝܪܘܟ ܒܝܬܘܬܐ. ܟܠܗ ܠܐ ܡܢܬܐ ܠܝ ܒܝܗ ܐܢܐ ܡܢܕܝܢ̈ܐ. ܘܓܘ ܕܐܢܝ ܫܢ̈ܐ ܕܦܠܚ ܠܘܟܘܢ ܓܘ ܕܐܢܝ ܡܟܬܒ̈ܐ ܕܫܘܠܛܢܐ ܝܗܘܐ ܓܘ ܡܕܝܢܬܐ ܕܚܣܟܐ ܝܢ ܓܘ ܚܣܟܐ. ܦܠܚ ܠܘܟܘܢ ܐܪܒܥܐ ܫܢ̈ܐ، ܩܘܪܒܐ ܕܐܪܒܥܐ ܫܢ̈ܐ ܡܢ ܒܬܪ ܦܪܩ ܠܘܟܘܢ ܡܢ ܘܠܝܬܐ ܓܝܣܝܬܐ. ܒܬܪ ܘܠܝܬܐ، ܗܐ. ܘܡܢ ܒܬܪ ܕܗܝ ܥܒܝܪܘܟܘܢ ܠܒܝܬ ܨܘܒܐ، ܩܪܝܬܐ ܕܠܫܢܐ ܐܢܓܠܝܫܝܐ، ܠܫܢܐ ܘܡܪܕܘܬܐ ܐܢܓܠܝܫܝܬܐ، ܠܐ؟ ܗܐ، ܗܐ. ܪܒܐ ܨܦܝܝ. ܓܘ ܡܕܝܢܬܐ ܕܠܬܟܝܐ، ܠܬܟܝܐ، ܓܘ ܐܬܪܐ ܕܣܘܪܝܐ. ܡܕܝܬܪܢܝܐ. ܟܡܐ ܩܪܝܐ ܗܘܐ ܠܘܟܘܢ ܬܡܐ؟ ܐܚܟܝ ܚܕ ܫܢܬܐ ܩܪܝܐ. ܚܕ ܫܢܬܐ. ܚܕ ܫܢܬܐ، ܒܬܪ ܗܕܟ ܗܘܐ ܠܗ ܗܙܪܬܐ، ܝܢ ܗܕܪܬܐ ܕܓܢܐ ܠܦܠܛܐ ܠܝܘܪܘܦ. ܘܡܘܕܝ ܡܥܒܕ ܠܗ، ܝܕܥܚ ܐܝܬ ܪܒܐ ܣܒܒ̈ܐ ܝܢ ܪܒܐ ܐܣ̈ܐ ܩܕ ܐܘܡܬܐ ܐܬܘܪܝܬܐ ܫܒܩܐ ܝܠܗ، ܝܥܢܝ ܫܒܩܐ ܝܢܐ ܒܢܝ̈ ܐܘܡܬܐ ܐܬܘܪܝܬܐ ܫܒܩܝ ܡܕܢܚܐ، ܒܣ ܟܠ ܚܕ ܦܪܨܘܦܐ ܐܝܬ ܠܗ ܡܚ ܕܐܡܪܬ ܚܕ ܗܩܝܐ ܕܓܢܗ، ܚܕ ܬܫܥܝܬܐ ܕܓܢܗ. ܕܐܟܝ ܩܐ ܠܘܟܘܢ ܦܪܨܘܦܐܝܬ ܡܘܕܝ ܗܘܐ ܕܡܥܒܕ ܠܗ ܕܫܩܠ ܠܘܟܘܢ ܐܗܐ ܩܛܥܝܬܐ ܩܐ ܪܦܝܬܐ ܕܐܬܪܐ، ܫܒܩܬܐ ܕܐܬܪܐ ܕܣܘܪܝܐ ܘܪܚܫܬܐ ܠܚܕ ܐܬܪܐ ܕܠܐ ܝܕܥܝܬܘܢ ܗܝܟ ܡܢܕܝ ܒܣ ܕܝܗ؟ ܐܘܐ ܒܘܩܪܘܟ ܐܢܢܩܝܐ، ܒܣܝܡܐ ܪܒܐ، ܪܒܐ ܠܚܝܠܢܐ ܘܐܢܢܩܝܐ. ܐܢܐ ܐܝܬ ܗܘܐ ܠܝ ܬܚܡܢܬܐ ܕܓܢܝ ܐܝܟ ܕܐܡܪܘܟ، ܦܩܕ ܠܘܟ، ܒܥܝܢ ܗܘܐ ܐܢܐ ܕܦܠܛܢ ܠܝܘܪܘܦ ܩܕ ܝܠܦܢ ܗܘܐ ܡܢܕܝܢ̈ܐ ܚܕܬܐ، ܡܪܡܢ ܗܘܐ ܠܗ ܓܢܝ ܒܟܠ ܚܕ ܡܢܕܝ ܘܕܥܪܢ ܠܐܬܪܐ، ܒܘܗܪܢܐ ܘܡܪܐ ܦܘܠܚܢ̈ܐ ܘܐܡܪܚ، ܒܢܘܢ̈ܝ ܕܩܝܡܝ ܗܘܘ ܠܐ ܐܝܟ ܕܩܡ ܠܝ ܐܢܐ ܓܘ ܒܨܘܪܝܬܐ ܕܗܘܐ ܠܗ ܓܘ ܐܬܪܐ ܕܥܪ̈ܒܝܐ. ܢܝܫܘܟܘܢ ܝܗܘܐ ܦܠܛܬܐ ܠܐܬܪ̈ܘܬܐ ܕܝܘܪܘܦ، ܩܐ ܫܩܠܬܐ ܕܡܪܕܘܬܐ، ܩܐ ܡܬܚܐ ܙܒܢܢܐ ܟܪܝܬܐ. ܩܐ ܩܢܝܬܐ ܕܝܘܠܦܢܐ، ܩܢܝܬܐ ܕܡܪܕܘܬܐ، ܩܕ ܕܥܪܬܘܢ ܗܘܐ ܘܡܕܥܪܬܘܢ ܗܘܐ ܡܢܘܟܘܢ ܐܗܐ ܡܪܕܘܬܐ ܩܐ ܡܕܢܚܐ. ܡܙܝܕܬܐ ܕܝܘܠܦܢܢ ܘܡܬܝܬܐ ܕܦܘܠܚܢܐ، ܩܐ ܐܘܪܚܐ ܕܦܘܠܚܢܐ ܓܘ ܝܘܪܘܦ ܝܠܗ ܒܘܫ ܠܩܕܡܐ ܡܢ ܐܬܪ̈ܘܬܐ ܕܝܘܚ ܒܚܝܐ، ܩܐ ܫܚܠܦܬܐ ܕܐܬܪܢ، ܠܐ ܗܪ ܫܚܠܦܬܐ ܕܦܘܠܚܢܐ. ܗܠܒܬ، ܐܬܪܐ ܒܢܝܐ ܝܠܗ ܠܦܪܨܘܦܐ. ܘܐܢ ܦܪܨܘܦܐ ܓܘܓܐ ܝܢܐ ܒܐܘܪܚܐ ܬܪܝܨܬܐ، ܐܬܪܐ ܒܬ ܓܘܓ ܒܐܘܪܚܐ ܬܪܝܨܬܐ. ܩܐ ܗܕܟܐ ܐܘܪܚܐ ܕܚܝܘܬܐ ܐܝܟ ܕܝܬܘܢ ܦܩܘܕܐ. ܝܥܢܝ، ܠܐ ܐܚܟܝ ܩܐ ܓܢܝ، ܐܚܟܝ ܐܘܦ ܩܐ ܐܬܪܐ ܕܝܘܢ ܐܢܐ ܓܘܗ ܒܚܝܐ ܓܘ ܣܘܪܝܐ، ܐܘܦ ܩܐ ܕܗܘ ܐܢܐ ܬܚܡܢ ܗܘܐ ܠܝ ܩܕ ܫܚܠܦܢ ܗܘܐ ܒܘܫ ܠܐ، ܒܘܫ ܨܦܝܝ، ܒܘܫ ܠܩܕܡܐ ܩܕ ܡܢܬܝ ܗܘܐ ܐܬܪܢ، ܓܘ ܚܝܠܝ ܝܗܘܐ ܗܕܟܐ ܝܥܢܝ. ܗܠ ܕܒܪܐ ܠܗ ܐܢܐ ܚܘܙܕܓܐ ܝܢ ܦܠܫܐ ܐܚܪܝܐ. ܩܘܡܝܬ̈ܐ ܕܒܪܐ ܠܗ. ܩܘܡܝܬ̈ܐ ܕܒܪܐ ܠܗ ܓܘ ܣܘܪܝܐ، ܓܘ ܥܝܪܩ، ܘܓܘ ܬܘܪܟܝܐ، ܓܘ ܠܒܢܢ ܘܟܠ ܚܕ ܕܘܟܬܐ، ܗܐ. ܓܘ ܟܠܗ ܡܕܢܚܐ ܡܨܥܝܐ، ܗܐ. ܪܒܐ ܨܦܝܝ ܐܚܘܢܐ ܝܩܝܪܐ ܪܝܡܘܢ. ܡܨܬ ܐܡܪܬ ܠܢ ܐܝܡܝ ܫܢܬܘܬ̈ܐ ܫܒܩ ܠܘܟܘܢ ܣܘܪܝܐ ܘܕܐܟܝ ܘܩܡܘ ܓܘܒܐ ܠܘܟܘܢ ܐܬܪܐ ܕܓܪܡܢ، ܘܡܢ ܐܬܐ ܠܘܟܘܢ ܠܐܬܪܐ ܕܓܪܡܢ ܕܐܟܝ ܗܘܐ ܠܗ ܚܝܘܬܘܟܘܢ؟ ܦܩܕܘܢ. ܒܣܝܡܐ ܪܒܐ. ܫܢܬܐ ܕ1989 ܓܘ ܦܪܩܬܐ، ܟܪ̈ܘܬܐ ܝܗܘܐ، ܟܪܝ ܩܕܡܝܐ، ܟܪܝ ܐܚܪܝܐ ܦܠܛ ܠܗ ܗܘܐ ܠܝ. ܐܝܢ ܐܢܐ ܡܢ ܣܘܪܝܐ ܒܥܝܢ ܗܘܐ ܐܙܠܢ ܗܘܐ ܩܐ ܣܘܝܕܢ. ܐܝܢܐ ܗܪ ܥܒܪܬܝ ܠܐܬܪܐ ܕܓܪܡܢ، ܩܡ ܕܒܩܝ ܠܢ ܦܘܠܝܣܐ ܗܠܒܬ، ܠܐ ܡܨܐ ܠܝ ܬܡܡ ܠܝ ܐܘܪܚܝ ܝܢ ܢܝܫܝ ܩܐ ܣܘܝܕܢ، ܦܝܫ ܠܝ ܓܘ ܓܪܡܢ، ܠܐ ܡܟܝܦܝ ܒܚܝܝܐ. ܐܘܪܚܘܟܘܢ ܒܪܚܫܬܐ ܩܐ ܡܢ ܡܕܢܚܐ ܡܨܥܝܐ ܩܐ ܣܘܝܕܢ ܝܗܘܐ ܒܐܘܪܚܐ ܕܓܪܡܢ. ܘܦܝܫ ܠܘܟܘܢ ܡܘܟܠܝܐ ܕܚܫ̈ܐ ܝܢ ܦܘܠܝܣ، ܕܚܫ̈ܐ ܕܐܬܪܐ ܕܓܪܡܢ، ܐܝܡܢ ܕܩܡ ܡܟܠܝ ܠܘܟܘܢ ܠܐܟܐ ܠܐ ܫܒܩܢ ܕܬܡܡܘܬܘܢ ܐܘܪܚܘܟܘܢ ܩܐ ܣܘܝܕܢ. ܡܢ ܫܢܬܐ ܕ89، 1989 ܗܠ ܐܕܝܘܡ ܒܚܝܝܐ ܝܘܢ ܓܘ ܐܬܪܐ ܕܓܪܡܢ، ܘܚܢܐ ܝܠܦ ܠܢ ܠܫܢܐ ܘܒܢܘܢ̈ܢ ܦܝܫ ܠܗܝ ܒܝܠܦܐ ܡܕܪܣܐ، ܘܒܪܐ ܠܗ ܚܕ ܒܪܘܢܐ ܐܚܪܢܐ ܫ ܓܘ ܐܬܪܐ ܕܓܪܡܢ ܠܐܟܐ. ܐܠܗܐ ܢܛܪ. ܒܣܝܡܐ، ܢܛܪ ܒܢܘܢ̈ܘܟ. ܝܠܦ ܠܝ ܠܫܢܐ ܕܓܪܡܢ، ܐܢ ܬܪܝ ܫܢ̈ܐ ܩܕܡܝ̈ܐ ܟܠܟ ܠܝ ܩܕ ܝܠܦܢ ܠܫܢܐ، ܩܕ ܡܨܢ ܓܘܓܢ ܐܟܐ ܓܘ ܐܬܪܐ ܕܓܪܡܢ، ܠܐ ܡܨܬ ܚܝܬ ܐܠܐ ܗܘܐ ܠܘܟ ܠܫܢܐ. ܡܢ ܡܦܠܚܢ ܗܘܐ ܠܫܢܐ ܕEnglish، ܓܪܡܢܝܐ ܠܐ ܡܦܠܚܝ ܗܘܐ ܠܫܢܐ ܕEnglish، ܗܠܒܬ ܦܝܫ ܠܝ ܡܓܒܘܪ ܩܕ ܝܠܦܢ ܠܫܢܐ ܕܐܘܐ ܐܬܪܐ، ܕܐܗܐ ܐܬܪܐ. ܐܢ ܬܪܝ ܫܢ̈ܐ ܩܕܡܝ̈ܐ ܟܠܟ ܠܝ ܐܚܟܝ ܕܝܠܦܢ ܚܕ 1000، 1500 ܚܒܪ̈ܢܐ ܕܐܘܐ ܐܬܪܐ. ܡܢ ܗܕܟ ܫܘܪܐ ܠܝ، ܘܒܬܪ ܗܕܟ ܫܘܪܐ ܠܝ ܒܛܥܝܐ ܠܦܘܠܚܢ̈ܐ، ܩܕ ܡܨܢ ܚܝܢ ܐܢܐ. ܗܘܐ ܠܝ ܡܫܝܬܐ ܕ92 ܘܗܠ ܐܕܝܘܡ ܓܘ ܦܘܠܚܢ̈ܐ ܘܓܘܓܐ ܠܫܘܠܢ ܐܚܪܢܐ. ܘܕܐܟܝ ܚܙܝܐ ܠܘܟܘܢ ܫܘܪܝܐ، ܚܙܐ ܠܘܟܘܢ ܥܣܩܘܬܐ ܓܘ ܝܠܦܬܐ، ܠܐ ܝܠܗ ܝܠܦܬܐ ܕܚܕ ܠܫܢܐ ܚܕܬܐ، ܐܝܡܢ ܕܝܠܗ ܐܬܝܐ ܐܢܫܐ ܠܚܕ ܐܬܪܐ ܚܕܬܐ، ܐܝܬ ܥܝܕ̈ܐ ܘܡܫܠܡܢܘܬ̈ܐ ܚܕܬ̈ܐ، ܐܢܝ ܕܐܢܫܐ ܠܐ ܝܠܗ ܝܠܝܦܐ ܐܠܗ ܒܫܩܠܐ ܝܠܗ ܕܐܢܐ ܕܝܠܗ ܒܝܠܦܐ، ܘܡܢ ܓܘܗ ܠܫܢܐ ܘܡܪܕܘܬܐ. ܚܙܐ ܠܘܟܘܢ ܥܣܩܘܬܐ ܫܘܪܝܐ ܐܢ ܫܢ̈ܐ ܩܕܡܝ̈ܐ؟ ܗܠܒܬ، ܠܫܢܐ ܕܓܪܡܢ، ܡܐܟ ܪܒܐ ܠܫܢ̈ܐ ܕܐܬܪ̈ܘܬܐ ܕܝܘܪܘܦܢܝ̈ܐ، ܠܐ ܝܠܗ ܗܣܢܝܝ. ܗܣܢܝܝ ܝܠܗ ܠܫܢܐ ܕEnglish ܗܐ، ܐܝܢܐ ܠܫܢܐ ܕܦܪܢܣܝܐ ܝܠܗ ܒܘܫ ܙܚܡܬ، ܐܝܢܐ ܠܫܢܐ ܕܦܪܢܣܐ ܝܠܗ ܒܘܫ ܣܢܝܝ ܡܢ ܓܪܡܢ، ܘܗܕܟܐ ܠܫܢܐ ܕܓܪܡܢ ܝܠܗ ܪܒܐ ܙܚܡܬ. ܥܣܩܐ ܝܠܗ ܩܐ ܚܕ ܐܬܐ ܡܢ ܐܬܪܐ ܕܣܘܪܝܐ ܝܢ ܥܝܪܩ ܝܢ ܡܕܢܚܐ ܡܨܥܝܐ ܐܬܐ ܠܝܘܪܘܦ ܘܠܝܬ ܠܗ ܐܗܐ ܠܫܢܐ ܐܣܐ ܝܠܦܬܐ ܕܐܗܐ ܠܫܢܐ. ܝܥܢܝ ܚܕ ܐܢܫܐ ܓܘܪܐ ܒܫܢ̈ܐ ܕܐܬܐ، ܠܐ ܝܠܗ ܐܝܟ ܕܐܝܓܗ ܕܗܘܐ ܙܥܘܪܐ ܠܚܕ ܐܬܪܐ ܐܚܪܝܐ. ܙܚܡܬ ܝܗܘܐ ܕܝܠܦܢ ܗܘܐ ܘܓܘܪܒ ܠܝ ܕܝܠܦܢ، ܗܠ ܐܕܝܐ ܠܐ ܝܘܢ ܝܠܝܦܐ، ܐܝܢܐ ܗܪ ܒܝܠܦܐ ܝܘܢ ܘܠܐ ܟܠܢ. ܗܠ دقيقة ܐܚܪܝܬܐ ܒܬ ܗܘܢ ܒܝܠܦܐ. ܠܐ ܐܚܟܝ ܠܫܢܐ ܕܓܪܡܢ، ܐܘܦ English، ܐܘܦ ܠܫܢܐ ܐܚܪܢܐ ܐܝܬ ܠܝ. ܐܘܦ ܠܫܢܐ ܕܝܡܐ. ܘܠܫܢܐ ܕܝܡܐ. ܐܝ ܟܠ ܠܫܢܐ ܪܒܐ ܥܡܘܩܐ ܝܠܗ، ܘܟܠ ܠܫܢܐ ܚܝܡܐ ܝܠܗ. ܟܡܐ ܕܐܢܫܐ ܝܠܦ ܠܐ ܡܛܐ ܠܚܪܬܐ ܠܐ ܝܠܦ ܟܠ ܡܢܕܝ. ܘܒܬܪ ܕܐܢ ܫܢ̈ܐ ܕܥܣܩܘܬܐ، ܡܨܚ ܕܐܡܪܚ ܚܕ ܫܢܬܐ ܬܪܝ ܩܕܡܝܐ، ܒܬܪ ܕܐܝܓܗ ܕܝܠܦ ܠܘܟܘܢ ܠܫܢ̈ܐ، ܕܐܟܝ ܗܘܐ ܚܙܐ ܠܘܟܘܢ ܥܣܩܘܬܐ، ܚܙܝܬܐ ܕܡܫܟܚܬܐ ܕܫܘܠܢ̈ܐ ܡܢܕܝ ܕܐܟܐ ܝܢ ܫܘܠܢ̈ܐ ܒܘܫ ܓܘܓܢ̈ܐ ܣܢܝܝ؟ ܗܠܒܬ، ܝܠܦܬܐ ܕܠܫܢܐ ܒܚܕ ܡܬܚܐ ܟܪܝܬܐ ܝܗܘܐ ܦܝܕܐ ܩܐܠܝ، ܩܕ ܚܙܐ ܠܝ ܦܘܠܚܢܐ، ܝܥܢܝ ܕܡܨܐ ܗܡܙܡ، ܠܐ ܝܠܗ ܡܚܕܐ ܕܠܐ ܡܨܐ ܗܡܙܡ ܠܫܢܐ، ܒܘܫ ܦܘܪܣܬ ܗܘܐ ܠܗ ܩܐܠܝ ܦܠܚ ܠܝ ܓܠܐ، ܝܥܢܝ ܦܘܠܚܢܐ ܗܣܢܝܐ ܝܗܘܐ ܩܐ ܕܗܘ ܕܝܕܥ ܠܫܢܐ، ܐܝ ܒܘܫ ܗܘܐ ܠܗ ܚܕ ܡܢܕܝ ܝܘܡܐܝܬ ܡܙܝܕܬܐ ܕܠܫܢܐ، ܝܠܦܬܐ ܕܠܫܢܐ ܕܐܬܪܐ ܕܓܪܡܢ. ܥܣܩܘܬܐ ܝܠܗ ܒܙܝܕܐ ܒܬܪ ܝܠܦܬܐ ܕܠܫܢܐ، ܒܣ ܦܘܠܚܢܐ ܘܒܬܪ ܦܘܠܚܢܐ ܦܚܠܬܐ، ܪܚܩܐ، ܝܥܢܝ ܪܚܩܘܬܐ ܡܢ ܐܬܪܐ. ܐܟܐ ܛܘܠܐ ܚܕ ܕܘܪܐ ܪܒܐ ܓܘܪܐ ܒܬܚܡܢܬܐ ܕܐܚܢܢ ܐܝܟܐ ܝܘܚ ܚܝܐ، ܕܐܟܝ ܝܘܚ ܝܠܝܦܐ ܚܝܘܬܐ ܘܡܪܕܘܬܐ، ܘܐܟܐ ܚܕ ܐܬܪܐ ܐܚܪܢܐ، ܚܕ ܟܡܐ ܥܕܬ̈ܐ ܐܚܪ̈ܢܐ، ܐܢܫ̈ܐ ܐܚܪ̈ܢܐ، ܠܫܢܐ ܐܚܪܢܐ، ܟܠ ܡܢܕܝ ܦܪܝܫܐ، ܘܗܪ ܠܐ ܡܨܐ ܠܝ ܕܡܢܫܝܢ ܐܬܪܝ ܘܐܢܫ̈ܝ ܘܚܒܪ̈ܘܬܝ ܘܡܪܕܘܬܐ ܕܝܠܗ، ܕܝܢ ܐܢܐ ܩܝܡܐ ܓܘܗ، ܘܒܥܝܢ ܚܡܢܗ ܠܐܟܐ، ܗܠܒܬ ܝܠܗ ܚܕ ܡܢܕܝ ܪܒܐ ܙܚܡܬ. ܘܦܪܝܫܐܝܬ ܠܫܢܐ ܕܝܡܐ. ܩܢܐ ܠܝ ܪܒܐ ܟܬܒ̈ܐ، ܩܪܐ ܠܝ ܪܒܐ، ܩܡ ܐܬܝ ܠܝ ܗܝܪܬܐ ܡܢ ܚܒܪ̈ܘܬܝ ܗܘ ܒܣܝܡܐ ܪܒܐ، ܫܝܒܐ ܡܢܕܘ، ܩܡ ܗܝܪ ܠܝ ܪܒܐ ܪܒܐ ܒܟܬܒ̈ܐ ܕܠܫܢܐ ܕܝܡܐ ܡܢ ܠܟܣܝܩܘܢ̈ܐ، ܡܢ ܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ ܩܐ ܟܠ ܚܕ ܒܪܢܫܐ ܕܒܥܐ ܝܠܦ ܠܫܢܐ ܕܝܡܐ. ܩܐ ܝܠ̈ܐ ܙܥܘܪ̈ܐ، ܩܐ ܐܢܫ̈ܐ ܝܠܝܦ̈ܐ، ܕܝܠܗ ܚܕܟܡܐ ܝܠܝܦ̈ܐ، ܐܢ ܕܝܠܗ ܪܒܐ ܦܝܫܠܗ ܩܕܡܐ ܝܠܝܦܐ ܡܨܝ ܗܘܝ، ܝܥܢܝ ܐܝܬ ܠܝ ܚܕ أرشيف ܐܡܪܚ. ܪܒܐ ܨܦܝܝ. ܩܐ ܟܠ ܚܕ ܐܬܘܪܝܐ ܒܥܝ ܕܝܠܦ. ܪܒܐ ܪܒܐ ܨܦܝܝ. ܡܐܟ ܕܡܕܟܪܝ ܡܢ ܩܕܡ ܥܕܢܐ، ܠܐ ܝܕܥܚ ܗܘܐ ܚܕܕܐ ܕܝܘܚ ܬܦܩܐ ܒܚܕܕܐ ܦܪܨܘܦܐܝܬ، ܘܬܦܩܬܝ ܒܝܘܟܘܢ ܗܘܝܬܐ ܝܠܗ ܓܗܐ ܩܕܡܝܬܐ ܒܐܘܪܚܐ ܕܕܦܐ ܕܚܒܘܪ com. ܡܢ ܚܕܟܡܐ ܫܢ̈ܐ ܐܝܬ ܗܘܐ ܚܕ ܕܦܐ ܓܘ internet ܒܫܡܐ ܕkhabur.com. ܣܗܡܐ ܙܘܕܐ ܒܠܫܢܐ ܥܪܒܝܐ، ܒܣ ܐܦ ܠܫܢܐ ܐܬܘܪܝܐ ܘܠܫܢܐ ܐܢܓܠܣܢܝܐ ܦܐܫ ܗܘܐ ܡܘܦܠܚܐ ܓܘܗ. ܘܐܗܐ ܕܦܐ ܪܒܐ ܗܘܐ ܥܒܝܕܐ ܚܕܐ ܡܥܒܕܢܘܬܐ ܚܝܠܢܬܐ، ܣܒܒ ܠܐ ܗܘܐ ܚܕ ܕܦܐ ܒܠܚܘܕ، ܒܣ ܒܠ ܝܗܘܐ ܚܕܐ ܬܪܡܝܬܐ، ܚܕܐ project، ܩܐ ܡܪܡܬܐ ܕܝܘܠܦܢܐ ܡܢ ܓܒܐ ܕܝܘܠܦܢܐ ܥܡܡܝܐ ܘܡܢ ܓܒܐ ܕܝܘܠܦܢܐ ܕܠܫܢܐ ܓܘ ܒܢܝ̈ ܥܡܢ، ܐܢ ܓܗܐ ܓܘ ܐܬܪܐ ܝܢ ܓܘ ܐܬܪ̈ܘܬܐ ܕܓܠܘܬܐ. ܘܐܢܐ ܡܚܕܡ ܒܬܟܪܐ ܡܢ ܦܪܣܝܬܐ ܕܓܘ ܕܐܗܐ ܕܦܐ، ܐܚܬܘܢ ܝܘܬܘܢ ܗܘܐ ܚܕ ܡܢ ܕܐܢ ܐܢܫ̈ܐ ܟܫܝܪ̈ܐ ܕܦܠܚܘܬܘܢ ܗܘܐ، ܒܘܬ ܗܕܟ ܡܢ ܟܬܒܝܬܘܟܘܢ، ܡܢ ܦܪܣܝܬܘܟܘܢ، ܝܕܥ ܠܝ ܕܐܝܬܠܘܟܘܢ ܚܘܒܐ ܕܐܘܡܬܐ ܪܒܐ، ܘܐܝܬܠܘܟܘܢ ܡܪܕܘܬܐ ܥܠܝܬܐ ܪܒܐ، ܘܐܗܐ ܐܝܩܪܐ ܪܒܐ ܓܘܪܐ ܝܠܗ ܩܠܝ ܕܐܕܝܘܡ ܝܘܢ ܠܐܟܐ ܬܦܩܐ ܒܝܘܟܘܢ ܘܩܕ ܡܕܥܢܘܟܘܢ ܩܐ ܒܢܝ̈ ܐܘܡܬܢ ܚܒܝܒ̈ܐ، ܐܢܝ ܕܠܐ ܝܢܐ ܬܦܝܩܐ ܒܟܬܝܒܝ̈ܬܘܟܘܢ، ܩܐ ܛܘܦܣܐ ܐܢܝ ܕܠܐ ܝܕܥܝ ܠܫܢܐ ܥܪܒܝܐ، ܝܢ ܐܢܝ ܕܠܐ ܝܢܐ ܚܙܝܐ ܓܘ ܕܦܐ ܕkhabar.com. ܐܕܝܐ ܠܐܟܐ ܐܝܡܢ ܫܘܬܐܣ ܠܘܟܘܢ ܠܐܟܐ ܓܘ ܐܬܪܐ ܕܓܪܡܢ، ܡܐܟ ܟܠ ܐܬܘܪ̈ܝܐ، ܝܢ ܒܘܫܝܘܬܐ ܕܐܬܘܪ̈ܝܐ ܕܓܘ ܐܬܪ̈ܘܬܐ ܕܓܠܘܬܐ ܓܪܘܒܐ ܝܢܐ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܩܐ ܚܡܝܬܐ ܕܗܝܝܘܬܢ، ܚܡܝܬܐ ܕܠܫܢܢ، ܒܐܘܪܚܐ ܕܫܘܬܐܣ̈ܐ، ܩܐ ܬܦܩܬܐ ܒܚܕܕܐ، ܩܐ ܐܝܬܠܘܟܘܢ، ܗܘܝܐ ܠܘܟܘܢ ܗܕܟܐ ܟܫܝܪܘܬܐ ܠܐܟܐ ܓܘ ܕܐܗܐ ܐܘܚܕܢܐ ܕܓܪܡܢ ܟܕ ܝܬܘܢ ܒܚܝܐ، ܩܐ ܚܡܝܬܐ ܕܐܗܐ ܡܪܕܘܬܢ، ܟܦܫܬܐ ܕܐܬܘܪ̈ܝܐ ܠܚܕܕܐ؟ ܐܝܬ ܗܘܐ ܠܢ ܓܪܒܝܬ̈ܐ ܪܒܐ، ܗܘ ܒܣܝܡܐ ܪܒܝ ܥܒܕܠܐ، ܩܝܘܡܐ ܕܕܦܐ ܕܚܒܪ com، ܐܘܐ ܝܗܘܐ ܡܓܘܓ ܡܪܚܛ ܗܘܐ ܠܗ ܘܬܚܡܢܝܬܗ ܝܗܘܐ ܐܘܢ ܓܘ ܕܦܐ ܕkhabar.com ܒܟܠ ܠܫܢ̈ܐ، ܝܥܢܝ ܒܠܫܢܐ ܕܝܡܐ، ܝܢ عربي، ܝܢ English ܝܗܘܐ. ܘܐܘܢ ܩܡ ܡܕܥ ܠܗ ܪܒܐ ܐܬܘܪ̈ܝܐ ܠܚܕܕܐ ܓܘ ܚܩܠܐ ܕܚܒܪ com، ܘܐܘܦ ܓܘ ܚܝܘܬܐ ܐܚܪܬܐ ܦܪܝܫܬܐ ܡܢ ܚܒܪ com. ܟܐ ܬܦܩܚ ܒܚܕܕܐ ܒܡܫܬܘܝܬ̈ܐ ܕܐܬܘܪ̈ܝܐ ܕܝܘܚ ܓܘ ܓܪܡܢ ܝܢ ܓܘ ܐܬܪ̈ܘܬܐ ܕܝܘܪܘܦ ܐܚܪ̈ܢܐ، ܡܐܟ France، ܡܐܟ Austria، ܡܐܟ Sweden، Holland. ܐܝܟܐ ܕܟܐ ܗܘܝ ܫܘܬܦܘܝܬ̈ܐ ܐܬܘܪ̈ܝܐ، ܡܫܬܘܝܬ̈ܐ ܕܝܢ، ܒܢܝ̈ ܥܡܢ ܐܬܘܪ̈ܝܐ ܗܘܚ ܒܘܫ ܡܙܝܘܕܐ ܝܘܠܦܢܐ، ܝܥܢܝ ܡܕܥܬܐ ܕܓܢܐ ܠܚܕܕܐ، ܠܐ ܐܚܟܝ ܓܘ ܕܦܐ ܕܚܒܪ com ܝܢ ܓܘ internet. ܡܝܩܪܐ ܣܡܝܪ ܚܕܒܫܒܐ، ܐܚܟܝ ܕܚܙܐ ܠܝ ܐܢܐ ܗܡܫܐ ܐܝܬ ܗܘܐ ܠܢ ܚܘܦܛܐ ܘܓܪܒܚ ܗܘܐ ܩܕ ܗܡܫܐ ܬܦܩܚ ܗܘܐ ܒܐܢܫ̈ܐ ܕܝܘܚ ܗܘܐ ܬܦܝܩܐ ܒܝܗ ܓܘ internet، ܘܝܘܚ ܗܘܐ ܐܝܟ ܡܝܩܪܐ ܣܡܝܪ ܗܡܫܐ ܝܘܚ ܗܘܐ ܝܠܡܐ ܓܘ ܝܠܡܐ ܐܡܪܚ، face to face، ܦܪܨܘܦܐܝܬ. ܩܕ ܬܦܩܬܐ ܒܚܕܕܐ ܩܐ ܒܘܫ ܝܕܥܚ ܚܕܕܐ، ܗܠܒܬ ܐܘܐ ܝܠܗ ܐܝܩܪܐ ܩܐܠܝ ܘܚܩܪܐ ܩܐ ܕܝܠܝ ܩܐ ܕܝܘܟܘܢ، ܡܝܩܪܐ ܐܚܘܢܐ ܣܡܝܪ، ܐܘܦ ܩܐ ܕܦܐ ܕܗܓܝܢܐ.com. ܒܣܝܡܐ ܪܒܐ، ܐܗܐ ܐܝܩܪܐ ܒܩܠܢ ܝܠܗ ܩܐܠܝ ܦܪܨܘܦܐܝܬ ܘܩܐ ܗܕܡ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ. ܡܘܕܟܪܘܟܘܢ ܚܕ ܦܪܨܘܦܐ ܝܩܝܪܐ، ܐܘܢ ܕܝܠܗ ܥܛܠܐ ܝܘܚܢܢ، ܕܟܝܪܐ ܒܛܒܬܐ. ܐܗܐ ܝܠܗ ܪܚܡܝ ܘܚܒܪܝ، ܗܘܝܘܚ ܟܡܐ ܫܢ̈ܐ ܩܪܝܐ ܓܘ ܚܕ class ܡܚܕܕܐ ܓܘ ܚܕ ܣܕܪܐ، ܓܘ ܡܬܘܬܐ ܕܚܒܘܪ، ܗܠ ܕܫܒܩ ܠܝ ܠܐܬܪܐ ܕܣܘܪܝܐ. ܘܐܗܐ ܦܪܨܘܦܐ ܚܫܝܚܐ ܝܠܗ ܠܐܝܩܪܐ، ܘܒܚܝܠܐ ܕܐܠܗܐ ܒܬ ܗܘܐ ܠܢ ܚܕܐ ܦܪܣܬ ܐܚܪܬܐ ܬܦܩܚ ܒܝܗ ܘܡܕܥܚ ܠܗ ܩܐ ܦܪ̈ܓܢܐ ܕܕܦܐ ܕܗܓܝܢܐ ܐܬܘܪܝܐ. ܒܣ ܚܕ ܡܢܕܝ، ܡܝܩܪܐ ܪܝܡܘܢ، ܒܥܝܢ ܛܠܒܢ ܡܢܘܟ ܕܝܗܒܬ ܠܢ ܚܕܐ ܡܕܥܢܘܬܐ. ܐܝܟ ܡܘܕܟܪܝ ܡܩܕܡ ܥܕܢܐ، ܕܦܐ ܕܚܒܪ com ܝܗܘܐ ܚܕܐ ܬܪܡܝܬܐ. ܘܓܘ ܕܐܗܐ ܬܪܡܝܬܐ ܐܝܬ ܗܘܐ ܪܒܐ ܟܫܝܪ̈ܘܬܐ. ܚܕܐ ܡܢ ܟܫܝܪ̈ܘܬܐ ܝܗܘܐ ܣܢܕܬܐ ܕܝܠܘܦ̈ܐ ܒܢܝ̈ ܚܒܘܪ ܕܐܝܬ ܗܘܐ ܠܗ ܗܝ ܡܘܗܒܬܐ، ܗܘ ܝܘܠܦܢܐ ܓܘ ܡܕܪܫܝܬܐ، ܩܕ ܡܨܝ ܗܘܘ ܕܩܪܝ ܗܘܘ ܓܘ ܒܝܬ ܨܘܒܐ. ܘܐܝܬ ܗܘܐ ܚܕܐ ܝܗܒܬܐ ܕܚܒܪ com ܕܝܗܒܝ ܗܘܐ ܠܗ ܩܐ ܕܗܘ ܝܢ ܗܝ ܝܠܘܦܐ ܝܢ ܝܠܘܦܬܐ ܕܗܘܐ ܗܘܐ ܒܘܫ، ܕܐܡܪܚ، ܡܘܢܬܝܐ ܓܘ ܨܚܨܝܬܐ ܕܡܕܪܫܬܐ ܬܪܝܢܝܬܐ ܝܢ high school. ܘܐܚܬܘܢ ܪܚܝܫܘܬܘܢ ܡܢ ܐܬܪܐ ܕܓܪܡܢ، ܥܡ ܚܕܟܡܐ ܦܪ̈ܨܘܦܐ ܐܚܪ̈ܢܐ ܡܢ ܐܬܪ̈ܘܬܐ ܐܚܪ̈ܢܐ ܕܝܘܪܘܦ ܘܡܚܫܒܬܝ ܟܢܕܐ ܘܐܡܪܝܟܐ، ܩܐ ܕܫܪܟܝܬܘܢ ܗܘܘ ܓܘ ܡܫܬܘܬܐ ܘܙܘܝܚܐ ܕܐܗܐ ܟܫܝܪܘܬܐ. ܡܨܝܬܘܢ ܕܝܗܒܝܬܘܢ ܠܢ ܚܕܐ ܡܢܗܪܬܐ ܟܪܝܬܐ؟ ܒܣܝܡܐ ܪܒܐ. ܐܚܢܝ ܐܝܬ ܗܘܐ ܠܢ ܓܘ ܣܘܪܝܐ ܗܠܒܬ ܣܥܬܐ ܩܝܡܐ ܗܘܐ ܠܕܐܗܐ ܡܢܕܝ، ܐܝܬ ܗܘܐ ܠܢ ܣܥܬܐ ܕܪܒܝܢ̈ܐ، ܟܬܒ̈ܐ ܓܘ ܚܒܪ com، ܐܢܝ ܝܗܘܘ ܓܘ ܐܬܪܐ ܕܚܒܘܪ، ܟܦܫܝ ܗܘܘ ܫܡܢ̈ܐ ܕܥܠܝܡ̈ܐ، ܝܥܢܝ ܥܠܝܡ̈ܬܐ، ܐܢܝ ܕܝܗܘܘ ܪܒܐ ܡܢܬܝ̈ܐ ܓܘ ܩܪܝܬܐ، ܓܘ ܡܕܪܫܬܐ، ܐܢܝ ܕܝܗܘܘ ܐܢ ܩܕܡܝ̈ܐ، ܡܬܝ ܗܘܘ ܠܗ ܫܡܢ̈ܐ ܘܫܕܪܝ ܗܘܘ ܠܗ ܩܐ ܕܝܢ ܘܕܪܫܚ ܗܘܐ ܠܗ ܐܚܢܝ ܘܚܙܚ ܗܘܐ ܐܝܢܝ ܗܘܐ ܗܘ ܕܡܚܫܚܚ ܗܘܐ ܠܗ ܩܕ ܗܘܐ ܗܘ ܩܕܡܝܐ، ܒܬ ܩܪܝ ܗܘܐ ܩܕ ܣܢܕܚ ܗܘܐ ܠܗ ܙܘܙܢܐܝܬ. ܙܘܙܢܐܝܬ ܐܚܢܢ ܡܣܢܕܚ ܗܘܐ ܠܗ، ܡܩܪܝܚ ܗܘܐ ܠܗ ܡܢ ܓܝܒܢ ܐܡܪܚ، ܩܕ ܩܪܝܐ ܓܘ ܒܝܬ ܨܘܒܐ، ܣܒܒ ܪܒܐ ܝܠܘܦ̈ܐ ܝܢ ܥܠܝܡ̈ܐ ܓܘ ܐܬܪܐ، ܗܪ ܓܘ ܟܠܗ ܐܬܪ̈ܘܬܐ ܕܡܕܢܚܐ ܝܠܗ ܡܣܟܢ̈ܐ، ܠܐ ܡܨܝ ܩܪܝ ܓܘ ܒܝܬ ܨܘܒܐ، ܝܠܗ ܚܝܘܬܐ ܕܒܝܬ ܨܘܒܐ ܪܒܐ ܐܓܪܢ، ܒܥܝܐ ܗܘܐ ܠܗ ܗܝܪܬܐ، ܘܐܚܢܢ ܟܦܠܚ ܗܘܐ ܠܗ ܐܢ ܥܠܝܡ̈ܐ ܝܢ ܥܠܝܡ̈ܬܐ، ܐܢܝ ܕܗܘܝ ܡܢܬܝ̈ܐ، high degree ܕܐܡܪܚ، درجة ܩܕܡܝܬܐ ܓܘ ܡܕܪܣܐ، ܓܘ ܡܕܪܫܬܐ، ܣܢܕܚ ܗܘܐ ܠܗ ܙܘܙܢܐܝܬ. ܐܝܐ ܝܗܘܐ ܐܘܪܚܐ ܕܝܢ ܩܕ ܡܢܬܝ ܗܘܐ ܟܠܗ ܥܠܝܡ̈ܐ ܩܕ ܗܘܝ ܗܘܐ، ܡܐ ܐܡܪܝ ܠܗ منافسة. ܡܘܪܝܘܬܐ. ܡܘܪܝܘܬܐ. ܐܦܢ ܕܐܚܢܢ ܐܝܟ ܐܬܘܪ̈ܝܐ، ܟܢܫܐ ܐܬܘܪܝܐ ܐܝܟ ܡܨܝܬܢ، ܐܗܐ ܙܘܙܢܐܝܬ ܝܢ ܟܣܦܢܐܝܬ ܐܦܢ ܕܠܐ ܗܘܐ ܪܒܐ، ܐܝܢܐ ܗܝܪܐ ܗܘܐ ܨܦܝܝ ܩܐ ܕܐܢ ܥܠܝܡ̈ܐ ܝܢ ܥܠܝܡ̈ܬܐ، ܒܣ ܣܗܡܐ ܙܘܕܐ ܝܗܒܠܗ ܚܕ ܫܡܐ ܓܘ ܥܠܝܡ̈ܐ ܕܝܢ ܕܡܚܘܦܛܢܐ، ܪܒܐ ܡܢܝܗܝ ܡܫܘܪܐ ܝܢܐ ܚܦܘܛܐ ܩܕ ܩܪܝ ܘܩܕ ܡܛܝ ܠܚܕ ܢܝܫܐ، ܣܒܒ ܐܗܐ ܗܘܠܗ ܚܕ، ܡܨܚ ܕܐܡܪܚ، ܣܢܕܬܐ ܠܐ ܗܪ ܟܣܦܢܐܝܬ ܝܢ ܒܙܘܙ̈ܐ، ܐܠܐ ܗܘܠܗ ܣܘܟܠܐܝܬ. ܐܦ ܣܘܟܠܐܝܬ ܥܒܕ ܠܗ ܟܪ ܠܐܢܝ ܥܠܝܡ̈ܐ ܘܥܠܝܡ̈ܬܐ ܕܡܫܘܪܐ ܝܢܐ ܡܚܘܒܐ ܕܩܪܝ ܘܐܦ ܐܢܝ ܩܕ ܡܛܝ ܠܚܕ ܢܝܫܐ. 2008 ܨܠܐ ܗܘܐ ܠܢ ܐܚܢܢ ܡܢ ܓܪܡܢ ܝܘܚ ܗܘܐ، ܡܢ ܟܢܕܐ، ܡܢ ܐܡܪܝܟܐ، ܚܒܪ̈ܘܬܢ، ܓܘ ܗܕܡ̈ܐ ܕܕܦܐ ܕܚܒܘܪ ܟܘܡ. ܡܨܠܐ ܗܘܐ ܠܢ ܗܝܪ̈ܝܬܐ ܘܓܡܥ ܠܢ ܓܘ ܐܬܪܐ ܕܣܘܪܝܐ، ܓܘ ܚܒܘܪ، ܓܘ ܡܕܝܢܬܐ ܕܬܠ ܬܡܪ ܒܚܫܒܢ. ܓܘ ܬܠ ܬܡܪ، ܓܘ ܚܕ ܕܘܟܬܐ ܓܘܪܬܐ ܓܡܥ ܠܢ ܬܡܐ، ܩܐ ܝܗܒܬܐ ܝܢ ܕܒܩܬܐ ܕܐܝܩܪܐ ܩܐ ܕܐܢ ܐܣܟܘܠܝ̈ܐ ܕܝܠܗ ܡܢܬܝ̈ܐ، ܕܝܗܘܐ ܡܢ ܗܝܓܗ ܡܢܬܝ̈ܐ ܩܐ ܦܠܝܬܐ ܕܕܫܢܐ ܩܐ ܕܝܗܝ ܘܗܝܪ̈ܝܬܐ ܕܝܢ ܕܚܕ ܡܨܠܝ ܠܗ. ܐܘܐ ܝܗܘܐ ܐܝܩܪܐ ܓܘܪܐ ܩܐ ܕܝܢ ܕܚܙܐ ܗܘܐ ܠܢ، ܩܕ ܐܝܬ ܗܘܐ ܠܢ ܪܒܐ ܡܢܬܝ̈ܐ، ܥܠܝܡ̈ܐ ܘܥܠܝܡ̈ܬܐ، ܘܥܒܕ ܗܘܐ ܠܢ ܡܫܬܘܬܐ ܓܘܪܬܐ ܪܒܐ ܚܡܠ ܗܘܐ ܠܗܝ ܒܝܗ ܐܢܫ̈ܐ ܕܚܒܘܪ. ܝܥܢܝ ܐܗܐ ܡܫܬܘܬܐ ܝܗܘܐ ܩܐ ܐܝܩܪܐ ܕܐܢܝ ܝܠܘܦ̈ܐ ܡܢܬܝ̈ܐ، ܘܗܪ ܓܘ ܕܗܝ ܡܫܬܘܬܐ ܦܘܠܐ ܠܘܟܘܢ ܕܫܢ̈ܐ. ܕܐܢ ܕܫܢ̈ܐ ܘܐܢ ܟܣܦ̈ܐ ܕܚܫܝܚ̈ܐ ܝܢܐ ܩܐܠܝܗܝ ܩܡ ܡܦܠܚܝ ܝܢܐ ܩܐ ܩܪܝܢܐ. ܡܨܬ ܐܡܪܬ، ܡܢ ܕܐܢ ܥܠܝܡ̈ܐ ܘܥܠܝܡ̈ܬܐ، ܪܚܫܘܢܐ ܡܢܝܗܝ ܘܬܘܡܡܘܢܐ ܩܪܝܢܐ ܥܠܝܐ ܓܘ ܒܝܬ ܨܘܒܐ ܕܐܬܪܐ؟ ܐܝܬ ܗܘܐ. ܐܝܬ ܗܘܐ. ܫܘܪܝܐ ܗܘܐ، ܗܐ، ܫܘܪܝܐ ܡܛܝܐ، ܗܢܐ ܫܢܬܐ ܩܕܡܝܬܐ ܘܐܝܬ ܗܘܐ ܠܢ ܫܢܬܐ ܬܪܝ ܗܘܐ، ܐܝܬ ܗܘܐ ܠܢ ܫܢܬܐ ܬܠܬܐ ܒܚܫܒܢ، ܠܐ ܡܬܚܪܐ ܟܡܝ ܗܘܐ، ܣܒܒ ܐܚܢܢ ܪܚܩܐ ܗܘܐ ܠܢ ܡܢ ܐܬܪܐ ܕܣܘܪܝܐ، ܠܐ ܗܘܐ ܠܢ contact، ܗܘܐ ܠܗ ܣܥܬܐ ܕܝܗܘܐ ܓܘ ܚܒܘܪ ܐܢܝ ܗܘܝ ܗܘܘ، ܐܝܬ ܗܘܐ ܪܒܝ ܢܒܝܠ ܗܘܪܡܙ، ܐܝܬ ܗܘܐ ܪܒܝ ܣܪܓܘܢ ܝܚܢܣ، ܐܝܬ ܗܘܐ ܠܢ ܪܒܝ ܐܟܕܝ ܟܒܐ، ܘܪܒܝ ܐܕܡܘܢ، مهندس ܐܕܡܘܢ. ܘܐܢܝ ܟܠܝܗܝ ܚܝܢ̈ܐ ܕܣܘܪܝܐ ܗܘܘ ܐܢܝ ܗܝܓܗ ܚܝܢ̈ܐ ܕܣܘܪܝܐ ܘܐܢܝ ܩܝܡܝ ܗܘܘ ܒܘܓܒܘܬܐ ܡܢ ܓܒܠܢ، ܣܒܒ ܐܚܢܝ ܘܐܢܝ ܗܘܚ ܚܕ ܡܢ ܓܘ ܬܚܡܢܬܐ ܘܓܘ ܘܓܒܘܬܐ. ܪܒܐ ܨܦܝܝ. ܘܡܘܕܝ ܗܘܐ ܠܗ ܐܢܝ ܐܟܢܘܝܬ̈ܐ ܕܗܘܐ ܝܢܐ ܓܘ ܡܕܢܚܐ ܡܨܥܝܐ ܘܓܘ ܣܘܪܝܐ ܦܪܝܫܐܝܬ، ܐܢܝ ܗܘܐ ܝܢܐ ܣܒܒ ܕܠܐ ܬܡܡ ܠܗ ܐܗܐ ܬܪܡܝܬܐ ܕܝܗܘܐ ܒܢܝܬܐ ܠܚܕ ܪܥܝܢܐ ܬܪܝܨܐ؟ ܠܐ ܡܨܐ ܠܗ ܓܘܓܠܢ ܒܝܕ ܐܗܐ ܐܘܪܚܐ ܣܒܒ ܒܨܘܪ̈ܘܬܐ ܪܒܐ ܗܘܐ ܠܗ ܡܢ ܐܬܪܐ ܘܡܢ ܦܠܚ̈ܐ ܕܐܬܪܐ، ܠܐ ܡܨܐ ܠܗ ܩܡ ܗܝܪܝ ܠܗ، ܠܐ ܡܨܐ ܠܗ ܟܠܐ ܠܗ ܡܢ ܕܐܗܐ ܦܘܠܚܢܐ ܣܒܒ ܝܗܘܐ ܚܕ ܦܘܠܚܢܐ ܪܒܐ ܓܘܪܐ، ܠܐ ܝܗܘܐ ܗܣܢܝ. ܝܥܢܝ، ܡܐܟ ܕܐܟܝ ܕܐܡܪܬ Nobel Prize ܠܐ ܝܠܗ ܗܣܢܝ ܐܢܫܐ ܕܟܘܬܫܝܕܐ ܕܡܐ، ܝܥܢܝ، ܚܝܠܐ ܕܐܬܪ̈ܘܬܐ ܥܒܪܐ ܓܘ ܕܐܝܐ ܩܨܬ، ܠܐ ܝܠܗ، ܐܚܢܝ ܦܪܨܘܦܐ ܝܘܚ ܠܐ ܡܨܝ ܠܢ، ܦܪܨܘܦܐ ܡܢܝܢܐ، ܦܪܨܘܦܐ ܝܗܘܐ ܪܒܐ ܒܨܘܪܐ. ܝܥܢܝ ܡܨܚ ܕܐܡܪܚ ܝܗܘܐ ܓܢܝܐ ܡܢܢ، ܒܨܘܪܘܬܐ ܡܢܢ، ܠܐ ܡܨܐ ܠܢ ܣܢܕ ܠܢ ܩܐ ܕܐܗܐ ܬܪܡܝܬܐ، ܠܐ ܓܘܓ ܠܢ ܒܗܝ ܐܘܪܚܐ ܕܝܘܚ ܗܘܐ ܪܫܝܡܐ ܠܗ، ܩܕ ܬܡܡܚ ܗܘܐ ܠܗ، ܠܐ ܡܨܐ ܠܢ ܬܡܡ ܠܗ. ܒܣܡܐ ܓܢܘܟ، ܠܐ ܙܝܕ ܠܢ، ܠܐ ܙܝܕ ܠܢ، ܠܐ، ܝܥܢܝ ܟܡܐ ܕܗܘܝ ܐܝܕܬܐ ܒܘܫ ܪܒܐ ܒܘܫ ܚܝܠܐ ܕܗܘܝ ܗܘܐ ܓܘܪܐ. ܠܐ ܗܘܐ ܠܗ ܐܝܕܬܐ ܪܒܐ ܡܢܢ، ܦܐ ܠܐ ܡܨܐ ܠܢ ܬܡܡ ܠܢ. ܪܒܐ ܨܦܝܝ. ܡܝܩܪܐ ܪܝܡܘܢ، ܐܢܐ ܐܝܟ ܦܪܡ ܠܝ ܡܢܘܟܘܢ إنه ܐܗܐ ܕܦܐ ܕܚܒܪܟܘܡ، ܝܢ ܐܗܐ ܬܪܡܝܬܐ ܕܚܒܪܟܘܡ، ܡܘܥܒܕ ܠܗ ܕܠܐ ܗܪ ܚܘܦܛܐ ܕܘܠܬܐ ܘܫܩܠܬܐ ܕܐܣܘܪ̈ܐ ܐܬܘܪ̈ܝܐ ܒܚܕܕܐ ܡܢ ܒܝܠ ܡܕܢܚܐ ܘܡܥܪܒܐ ܘܐܬܪ̈ܘܬܐ ܐܚܪ̈ܢܐ ܦܪ̈ܝܫܐ، ܐܠܐ ܡܘܥܒܕ ܠܗ ܐܦ ܕܘܟܬܢܐܝܬ ܩܐ ܛܘܦܣܐ ܓܘ ܐܘܚܕܢܐ ܕܚܝܘܬ ܗܘܐ ܓܘ ܓܪܡܢ، ܐܦ ܡܘܥܒܕ ܠܗ ܐܦ ܬܡܐ ܒܘܫ ܚܘܦܛ ܠܘܟܘܢ ܩܐ ܟܦܫܬܐ ܠܚܕܕܐ؟ ܗܐ، ܗܘܐ ܗܘܐ ܠܗ ܡܢܕܝ، ܗܐ. ܗܪ ܗܘܐ ܠܗ ܗܕܟ. ܘܗܪ ܠܐܟܐ ܗܘܐ ܐܢ ܚܙܐ ܠܘܟܘܢ ܗܘܐ ܠܗ ܗܕܟ ܒܐܘܚܕܢ̈ܐ ܐܚܪ̈ܢܐ ܓܘ ܐܬܪܐ ܕܓܪܡܢ ܘܕܘܟܢ̈ܐ ܐܚܪ̈ܢܐ ܓܘ ܐܬܪ̈ܘܬܐ ܕܓܠܘܬܐ؟ ܗܠܒܬ. ܪܓܫ ܠܘܟܘܢ ܗܕܟܐ ܡܢܕܝ؟ ܓܘ ܐܬܪܐ ܕܓܪܡܢ ܗܠܒܬ ܝܘܪܘܦ ܪܚܩܐ ܝܠܗ ܡܢ ܚܕܕܐ، ܐܬܪ̈ܘܬܐ ܪܒܐ ܝܠܗ ܪܚܩܐ ܡܢ ܚܕܕܐ، ܘܡܕܝܢܬ̈ܐ ܙܐ ܪܚܩܐ ܝܠܗ ܡܢ ܚܕܕܐ، ܬܦܩܬܐ ܝܠܗ، ܠܐ ܝܠܗ ܗܣܢܝܝ. ܓܘ ܫܢܬܐ ܚܕܐ ܓܗܐ، ܫܢܬܐ ܬܪܝ ܓܗ̈ܐ ܚܙܚ ܗܘܐ ܚܕܕܐ ܓܘ ܫܘܬܦܘܝܬ̈ܐ. ܗܡܙܡܚ ܚܘܛܐ ܡܠܠܐ ܒܬܠܝܦܘܢܐ ܘܒinternet ܟܬܒܚ ܗܘܐ ܦܠܢ ܝܘܡܐ ܒܬ ܬܦܩܚ ܓܘ ܡܫܬܘܬܐ ܕܦܠܢ، ܗܕܟܐ ܚܙܚ ܗܘܐ ܚܕܕܐ. ܗܠܒܬ، internet ܝܗܘܐ ܩܕܝܠܐ ܘܐܘܪܚܐ ܩܐ ܬܦܩܝܬܢ ܘܡܙܝܕܬܐ ܕܝܘܠܦܢܐ ܩܐ ܚܕܕܐ. ܪܒܐ ܨܦܝܝ. ܠܐ ܡܚܕ ܡܘܕܟܪܝ ܐܦ ܐܢܐ ܡܩܕܡ ܥܕܢܐ، ܐܠܐ ܗܝ ܒܐܘܪܚܐ ܕܚܒܪܟܘܡ ܩܐ ܛܘܦܣܐ ܠܐ ܝܕܥܢ ܗܘܐ ܡܢܝ ܗܘܐ ܪܝܡܘܢ ܟܢܘܢ، ܘܪܒܐ ܡܢ ܕܐܢ ܗܕܡ̈ܐ ܟܫܝܪ̈ܐ ܕܕܦܐ ܕܚܒܪܟܘܡ. ܘܚܕܝܘ ܐܗܐ ܝܠܗ ܚܕ ܡܚܕ ܐܡܝܪܢ ܚܘܦܛܐ ܕܕܦܐ ܕܗܓܝܢܐ ܐܬܘܪܝܐ، ܝܠܗ ܡܙܝܕܬܐ ܕܐܗܐ ܐܣܘܪܐ ܒܝܢܬ ܐܬܘܪ̈ܝܐ ܟܠ ܕܘܟܬܐ ܕܗܘܝ، ܡܕܥܬܐ ܕܐܬܘܪ̈ܝܐ ܩܐ ܐܚܕܕܐ، ܘܝܗܒܠܬܐ ܘܫܩܠܬܐ، ܝܗܒܠܬܐ ܕܪܥܝܢܐ ܘܚܡܝܬܐ ܕܠܫܢܐ. ܗܕܝܐ ܒܬ ܕܪܚ ܡܢ ܓܒܐ ܕܠܫܢܐ. ܡܢ ܩܕܡ ܐܡܝܪܘܟܘܢ، ܐܢܢܩܝܘܬܐ ܕܠܫܢܐ ܘܐܢܢܩܝܘܬܐ ܕܗܘܐ ܠܢ ܟܬܒ̈ܐ ܩܕ ܚܡܚ ܠܫܢܐ. ܡܨܝܬܘܢ ܕܐܡܪܝܬܘܢ ܠܢ ܐܝܡܢ ܝܠܦ ܠܘܟܘܢ ܩܪܝܬܐ ܕܠܫܢܐ ܐܬܘܪܝܐ؟ ܐܢܐ ܥܘܡܪܝ ܝܗܘܐ 5 ܫܢ̈ܐ، ܡܡܘܢܝ ܗܕܝܐ ܝܠܗ ܩܫܝܫܐ، ܡܚܕܝܬܐ ܕܓܢܘܟ، ܡܡܘܢܝ ܗܕܝܐ ܝܠܗ ܩܫܝܫܐ، ܐܝܢܐ ܐܝܓܗ ܕܝܢ ܗܘܐ ܐܢܐ، ܥܘܡܪܝ 5 ܫܢ̈ܐ ܝܗܘܐ ܐܣܟܘܠܝܐ ܡܡܘܢܝ، ܝܠܝܦܐ ܗܘ ܡܢ ܩܕܡ ܡܢܝ، ܘܗܘ ܡܠܦ ܗܘܐ ܠܢ ܠܫܢܐ، ܥܘܡܪܝ 5 ܫܢ̈ܐ ܩܡ ܡܠܦ ܠܝ ܠܫܢܐ. ܩܡ ܡܠܦ ܠܢ ܐܠܦ ܒܝܬ ܘܐܘܦ ܙܘܥܐ ܘܡܢ ܕܗܝܓܗ ܦܝܫܐ ܝܠܗ ܓܘ ܗܘܢܝ ܘܠܐ ܝܘܢ ܡܢܫܝܐ ܘܟܠ ܥܕܢܐ ܕܬܦܩܐ ܗܘܐ ܠܝ ܓܡܥܬܐ ܕܡܕܪܣܐ، ܐܬܪ̈ܘܬܐ ܦܪ̈ܝܫܐ ܓܘ ܣܘܪܝܐ، ܓܘ ܠܒܢܢ، ܓܘ ܝܘܪܘܦ، ܐܝܟܐ ܕܚܙܢ ܗܘܐ ܐܢܫ̈ܐ ܗܘܐ ܗܘܐ ܠܗܝ ܐܬܘܪ̈ܝܐ ܟܬܒ̈ܐ، ܪܚܛܢ ܗܘܐ، ܡܩܘܝܢ ܗܘܐ ܠܫܢܝ ܘܗܠܒܬ، ܗܝ ܩܢܢ ܗܘܐ ܟܬܒ̈ܐ، ܫܘܪܐ ܠܝ ܩܢܝܐ ܟܬܒ̈ܐ، ܐܚܢܢ ܐܠܦ ܒܝܬ ܘclass ܩܕܡܝܐ، ܣܕܪܐ ܩܕܡܝܐ، ܬܪܝ، ܬܪܝܢܐ، ܗܠ ܐܫܬܐ، ܘܩܐ ܚܪܬܐ ܫܘܪܐ ܠܝ ܡܓܡܘܥܐ ܠܟܣܝܩܘܢ̈ܐ ܒܠܫܢܐ ܕܝܡܐ، ܘܫܪܟܐ. ܝܥܢܝ ܡܢ ܫܢ̈ܐ ܕܙܥܘܪܘܬܐ ܥܒܝܪܗ ܚܘܒܐ ܕܠܫܢܐ ܓܘ ܠܒܘܟܘܢ ܒܐܘܪܚܐ ܕܚܝܪܐ ܒܛܒܬܐ ܡܡܘܢܘܟܘܢ؟ ܗܐ، ܒܣ. ܘܒܐܘܪܚܐ ܕܝܠܦܬܐ ܕܐܠܦ ܒܝܬ ܘܡܢ ܕܗܝܓܗ ܐܗܐ ܚܘܒܐ ܦܝܫܐ ܝܠܗ ܘܙܝܕܐ ܝܠܗ. ܐܝܬ ܗܘܐ ܠܘܟܘܢ ܦܣܣܐ، ܝܥܢܝ ܐܝܬ ܗܘܐ ܠܘܟܘܢ، ܡܨܢ ܕܐܡܪܢ ܥܕܢܐ ܘܦܣܣܐ ܓܘ ܐܬܪܐ ܕܣܘܪܝܐ ܩܐ ܡܓܡܪܬܐ ܕܠܫܢܐ ܐܬܘܪܝܐ؟ ܝܢ ܟܠܝܬܐ ܗܘܐ ܗܪ ܠܗܝ ܐܠܦ ܒܝܬ ܕܝܠܝܦܐ ܠܘܟܘܢ ܡܢ ܙܥܘܪܘܬܘܟܘܢ؟ ܐܝ ܦܝܫ ܗܘܐ ܠܗ، ܝܥܢܝ ܟܠܝܬܐ ܗܘܐ ܐܠܝ ܐܢܐ ܐܙܠܢ ܗܘܐ ܠܥܕܬܐ، ܓܘ ܥܕܬܐ ܐܙܠܢ ܗܘܐ ܡܩܘܝܢ ܗܘܐ ܠܗ. ܩܐ ܛܘܦܣܐ ܓܘ ܬܠ ܥܪܒܘܫ ܗܘܐ ܗܘܐ ܠܗ ܒܫܢܬܐ ܕ1970، ܓܘ 70. ܓܘ 70 ܐܘܦ 80 ܐܝܬ ܗܘܐ ܓܘ ܬܠ ܥܪܒܘܫ، ܩܫܐ، ܝܥܢܝ ܩܫܝܫܐ ܕܡܬܢ ܟܐ ܡܩܪܝ ܗܘܐ، ܐܙܠܢ ܗܘܐ ܬܡܐ ܡܢܝܗܝ ܝܬܒܢ ܗܘܐ، ܘܓܘ ܡܕܝܢܬܐ ܕܚܣܟܐ ܐܘܦ ܬܡܐ ܓܘ ܥܕܬܐ ܐܙܠܢ ܗܘܐ، ܣܒܒ ܐܚܢܢ ܓܘ ܣܘܪܝܐ، ܠܝܬ ܠܢ ܡܕܪܣܐ. ܦܪ̈ܝܫܐ ܩܐ ܠܫܢܐ ܕܝܡܐ، ܐܚܟܝ ܓܘ ܥܕܬܐ ܗܘܝ ܗܘܐ. ܐܘܦ ܐܢܐ ܡܐܝܟ ܕܟܪܬܝ ܕܙܥܘܪܘܬܐ، ܫܘܠܛܢܐ ܕܐܬܪܐ ܕܣܘܪܝܐ ܠܐ ܝܗܒܠ ܗܘܐ ܦܣܣܐ ܩܐ ܩܪܝܬܐ ܕܠܫܢܐ ܝܡܝܐ، ܒܣ ܐܘܦ ܐܘܪܚܐ ܕܥܕܬܐ ܒܚܙܝܐ ܝܠܗ ܟܐ ܠܫܢܐ ܥܕܬܢܝܐ. ܣܒܒ ܐܝܕܝܘܠܘܓܝܐ ܕܓܒܐ ܕܒܚܟܡܐ ܓܘ ܣܘܪܝܐ ܗܠ ܐܕܝܘܡ، ܒܚܟܡܐ ܓܘ ܥܝܪܩ، ܝܗܘܐ ܐܝܕܝܘܠܘܓܝܐ ܥܪܒܝܬܐ، ܘܢܝܫܝܗܝ ܝܗܘܐ ܦܫܪܬܐ ܕܟܠܝܗܝ ܐܡܘܬ̈ܐ ܓܘ ܐܘܡܬܐ ܥܪܒܝܬܐ. ܩܐ ܗܕܟ ܠܝܬ ܗܘܐ ܦܣܣܐ ܕܩܪܝܬܐ ܕܠܫܢܐ، ܠܫܢ̈ܐ ܐܚܪ̈ܢܐ ܡܐ ܕܐܡܪܚ ܘܓܘܗ ܠܫܢܐ ܐܬܘܪܝܐ ܟܐ ܚܕ ܠܫܢܐ ܐܘܡܬܢܝܐ، ܐܝܢܐ ܒܐܘܪܚܐ ܕܥܘܡܪ̈ܢܐ ܕܥܕܬܘܬ̈ܐ ܦܝܫܐ ܝܗܘܐ ܝܠܝܦܐ ܚܕܟܐ ܒܨܘܪܐ ܪܒܐ ܒܐܘܪܚܐ ܕܠܫܢܐ ܡܫܝܚܝܐ. ܘܚܝܪܐ ܕܒܥܝܐ، ܚܝܪܐ ܕܒܥܝܐ ܓܪܓ ܐܢܫܐ ܝܠܦ. ܟܠ ܚܕ ܐܬܘܪܝܐ ܝܠܗ ܘܠܝܬܐ ܠܕܝܗ ܩܕ ܝܠܦ ܠܗ ܠܫܢܐ ܕܠܐ ܡܢܫܐ ܠܗ، ܡܠܦ ܒܢܘܢ̈ܗ ܘܡܠܦ ܫܒܒ̈ܗ ܘܐܣܟܘܠܝ̈ܐ، ܗܘܐ ܠܗ ܟܬܒܐ ܓܘ ܒܝܬܐ. ܟܠ ܚܕ ܐܬܘܪܝܐ، ܢܣܝܬܝ ܝܠܗ ܩܐ ܟܠ ܚܕ ܐܬܘܪܝܐ ܕܗܘܐ ܠܗ ܓܘ ܒܝܬܐ ܟܬܒܐ ܕܡܠܝܦܬܐ ܕܠܫܢܐ ܝܡܝܐ. ܝܥܢܝ ܠܐ ܒܨܘܪܐ ܡܢ ܚܡܫܐ ܐܫܬܐ ܟܬܒ̈ܐ ܓܪܓ ܗܘܐ ܓܘ ܟܠ ܚܕ ܒܝܬܐ. ܠܐ ܒܨܘܪܐ ܡܢ ܚܡܫܐ ܐܫܬܐ ܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ، ܡܢ ܣܕܪܐ ܩܕܡܝܐ ܗܠ ܟܠܣܐ ܕܐܫܬܐ. ܪܒܐ ܨܦܝܝ ܡܝܩܪܐ ܪܝܡܘܢ، ܒܚܘܫܒܝ ܐܗܐ ܕܘܪܫܐ ܒܘܬ ܠܫܢܢ ܪܒܐ ܐܢܢܩܝܐ ܝܠܗ. ܕܚܙܚ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܕܐܟܝ ܚܡܚ ܠܗ ܠܫܢܢ، ܘܕܐܟܝ ܐܢܝ ܝܘܒܠ̈ܐ ܕܝܢܐ ܒܩܝܡܐ ܚܕܬܐ ܩܕ ܫܩܠܝ ܐܗܐ ܡܫܬܐܠܢܘܬܐ ܕܐܗܐ ܠܫܢܢ ܠܐ ܬܠܩ. ܡܢ ܩܕܡ ܒܩܪܢܘܟ ܚܕ ܡܢܕܝ، ܩܐ ܛܘܦܣܐ ܓܘ ܐܬܪܐ، ܓܘ ܡܠܟܘܬܐ ܕܣܘܝܕܢ، ܓܘ ܫܘܠܛܢܐ ܕܐܬܪܐ، ܟܠ ܚܕ ܦܪܨܘܦܐ ܐܝܬ ܠܗ ܙܕܩܐ ܕܩܪܐ ܠܫܢܐ ܕܝܡܗ، ܠܫܢܐ ܕܓܢܗ، ܓܘ ܡܕܪܫܐ ܪܘܫܡܝܐ ܕܐܬܪܐ. ܘܛܠܝܒܬܐ ܝܠܗ ܕܗܘܐ ܡܢܝܢܐ ܕܝܠܘܦ̈ܐ ܡܬܪܫܡܢܐ، ܠܐ ܗܘܐ ܚܕ ܝܢ ܬܪܝ ܝܠܘܦ̈ܐ، ܕܗܘܐ ܚܕ، ܠܐ ܝܕܥܢ ܟܡܐ ܝܠܗ، ܫܒܥܐ ܬܡܢܝܐ ܒܨܘܪܐ ܩܕ ܡܝܬܝܢܐ ܡܠܦܢܐ، ܘܟܠ ܫܒܘܥܐ ܬܪܝ ܫܥ̈ܐ ܩܪܝ ܠܫܢܐ ܕܝܡܐ. ܒܘܩܪܝ، ܐܝܬܠܗ ܓܘ ܫܘܠܛܢܐ، ܓܘ ܩܢܘܢܐ ܕܐܬܪܐ ܕܓܪܡܢ، ܐܝܬ ܗܕܟܐ ܡܢܕܝ ܩܐ ܕܠܫܢܐ ܕܝܡܐ ܦܐܫ ܡܘܩܪܝܐ ܓܘ ܡܕܪܫܝܬܐ ܪܘܫܡܝܐ؟ ܕܘܙܘܬܐ ܓܘ ܐܬܪܐ ܕܓܪܡܢ ܐܝܬ ܐܘܐ ܡܢܕܝ، ܐܝܢܐ ܐܬܪܐ ܕܓܪܡܢ ܠܐ ܡܕܥܝܐ، ܓܪܓ ܐܚܢܢ ܒܩܪܚ ܠܚܩܘܬܢ. ܐܘܐ ܝܠܗ ܚܕ ܚܩܘܬܐ، ܝܠܗ ܡܘܟܬܒܬܐ، ܓܘܪܒܐ ܝܘܢ ܐܢܐ ܕܥܒܕܢ ܗܘܐ ܗܕܟܐ ܡܢܕܝ، ܐܝܢܐ ܡܢܝܢܐ ܕܝܠܘܦ̈ܐ ܝܗܘܐ ܒܨܘܪܐ. ܐܝܬ ܐܘܐ ܚܩܘܬܐ ܓܘ ܓܪܡܢ ܓܘ ܩܢܘܢ. ܐܝܢܐ ܐܝܟ ܕܐܡܝܪܝ ܒܥܝ ܐܢܫܐ ܒܩܪܝ، ܫܚܨܝ ܘܫܩܠܝ ܠܗ ܡܢܗ ܒܚܝܠܐ. ܐܢܐ ܠܐ ܐܡܪܝ ܩܐ ܐܝܐ ܚܩܘܬܐ ܐܚܪܢܐ ܓܪܓ ܐܙܠܬ ܡܝܬ ܪܒܝ ܡܝܬ ܝܠܘܦ̈ܐ ܘܡܩܪܝܬ. ܐܢܐ ܗܘ ܡܢܕܝ ܠܐ ܐܡܪܝ ܩܐ ܪܘܚ. ܐܬܝ ܓܪܓ ܐܙܠܬ ܝܢ ܐܚܢܢ ܓܪܓ ܐܙܠܚ ܫܩܠܚ ܠܗ ܚܩܘܬܢ ܡܢܗ، ܐܝܬ ܠܗ ܩܢܘܢ̈ܐ. ܐܬܘܪܝܐ، ܗܘܝ ܕܠܝܦ، ܗܘܝ ܕܗܘܐ ܠܗ ܪܒܝ، ܘܐܚܢܢ ܒܝܗܒܚ، ܝܥܢܝ ܚܘܟܡܐ ܒܗܝܪ. ܚܘܟܡܐ، ܗܐ. ܡܚܕܢ ܡܕܟܪܝ، ܓܘ ܐܬܪܐ ܕܣܘܝܕܢ ܐܝܬܠܢ ܐܗܐ ܩܢܘܢ، ܘܚܕ ܦܪܨܘܦܐ ܝܩܝܪܐ ܕܐܦ ܗܘ ܝܠܗ ܚܕ ܡܢ ܗܕܡܐ ܘܣܢܕܢܐ ܕܕܦܬ ܗܓܝܢܐ ܐܬܘܪܝܐ ܝܠܗ ܪܒܝ ܡܝܟܐܝܠ ܡܡܘ، ܗܘ ܫܘܠܗ ܝܠܗ ܡܠܦܬܐ ܕܠܫܢܐ ܕܝܡܐ ܓܘ، ܐܕܝܐ ܓܘ ܚܕܐ ܡܕܪܫܬܐ ܬܪܝܢܝܬܐ ܓܘ ܡܕܝܢܬܐ ܕܝܘܢܫܘܦܝܢܓ ܓܘ ܐܬܪܐ ܕܣܘܝܕܢ. ܘܐܝܟ ܕܒܚܙܝܐ ܝܘܚ ܗܪ ܓܘ ܕܐܗܐ ܕܦܬ ܗܓܝܢܐ ܐܬܘܪܝܐ، ܐܝܬ ܡܫܘܚܝܬ̈ܐ ܕܦܝܫܐ ܝܢܐ ܟܬܝܒܐ ܒܝܠܘܦ̈ܐ ܕܪܒܝ ܡܝܟܐܝܠ ܡܡܘ، ܘܕܐܟܝ ܒܚܙܝܐ ܥܠܝܡ̈ܐ ܘܥܠܝܡܬ̈ܐ ܓܘ ܡܕܪܫܬܐ ܬܪܝܢܝܬܐ ܒܟܬܒܐ ܝܢܐ ܡܫܘܚܝܬ̈ܐ ܒܠܫܢܐ، ܐܗܐ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ. ܪܥܝܢܘܟܘܢ ܕܐܟܝ ܒܬ ܡܨܚ ܕܚܡܚ ܐܗܐ ܠܫܢܐ ܓܘ ܐܬܪ̈ܘܬܐ ܕܓܠܘܬܐ، ܩܐ ܛܘܦܣܐ ܐܝܟ ܓܘ ܐܬܪܐ ܕܓܪܡܢ، ܕܐܟܝ ܥܒܕܚ ܩܕ ܒܢܘܢ̈ܢ ܚܦܛܝ ܘܝܠܦܝ ܠܗ ܘܚܡܝ ܠܗ ܠܫܢܐ؟ ܡܘܕܟܪܘܟ، ܡܝܩܪܐ ܪܒܝ ܡܝܟܐܝܠ ܡܡܘ، ܐܝܬܠܝ ܗܝܒܝ ܩܕ، ܘܐܝܬܠܢ، ܐܚܢܢ ܟܠ ܚܕ ܕܘܟܬܐ، ܐܝܢܐ ܡܐܟ ܪܒܝ ܡܝܟܐܝܠ ܡܡܘ ܠܝܬܠܢ، ܝܠܗ ܚܕ ܝܡܐ ܓܘܪܐ ܒܠܫܢܐ ܕܝܡܐ، ܐܟܐ ܓܘ ܝܘܪܘܦ ܒܘܫ ܝܠܗ ܡܩܘܝܐ ܠܫܢܗ، ܘܐܝܟ ܕܐܡܝܪܝ ܝܠܗ ܝܡܐ، ܝܥܢܝ، ܟܠ ܚܕ ܐܢܫܐ ܡܨܐ ܦܐܫ ܡܐܟ ܪܒܝ ܡܝܟܐܝܠ ܡܡܘ، ܝܘܚ ܒܚܓܐ ܠܓܘ ܟܠ ܚܕ ܐܬܪܐ ܡܐܟ ܪܒܝ ܡܝܟܐܝܠ ܡܡܘ، ܓܘ ܣܘܝܕܢ، ܐܝܬܠܢ ܓܘ ܠܒܢܢ، ܪܒܝ ܩܫܝܫܐ ܒܚܫܒܢ ܝܬܪܘܢ. ܠܐ ܝܕܥܢ ܒܠܐ. ܓܘ ܟܠ ܚܕ ܐܬܪܐ ܕܓܠܘܬܐ ܐܝܬ ܠܢ ܪܒܐ ܡܗܝܪ̈ܐ ܒܠܫܢܐ ܕܝܡܐ، ܐܢܝ ܝܠܗܝ ܗܙܪ ܩܕ ܡܠܦܝ، ܐܝܢܐ ܝܠܘܦ̈ܐ ܓܪܓ ܐܙܠܝ ܡܪ̈ܘܬܐ، ܡܪܐ ܕܒܢܘܢ̈ܐ ܙܥܘܪ̈ܐ، ܐܢܝ ܓܪܓ ܡܚܫܚܝ ܥܕܢܐ ܩܐ ܒܢܘܢ̈ܐ ܓܪܓ ܝܠܦܝ ܠܫܢܐ. ܝܢ ܒܬ ܦܫܪܚ ܐܙܠܚ ܠܐ ܙܒܛܚ ܠܫܢܢ. ܗܝܝܘܬܢ ܝܠܗ ܠܫܢܢ. ܠܫܢܐ ܕܝܡܐ ܝܠܗ identity ܕܝܢ. ܗܝܝܘܬܐ. ܗܝܝܘܬܐ ܕܝܢ. ܗܝܝܘܬܢ ܐܣܝܪܬܐ ܝܠܗ ܒܠܫܢܢ، ܗܕܟ ܝܠܗ. ܐܢ ܠܫܢܢ ܛܠܩ ܠܗ، ܒܬ ܛܠܩܚ. ܘܕܐܟܝ ܝܬܘܢ ܚܙܝܐ ܩܐ ܛܘܦܣܐ ܝܠܦܬܐ ܕܠܫܢܐ ܓܘ ܩܐ ܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܕܝܢܐ ܒܩܝܡܐ ܠܐܟܐ ܓܘ ܓܪܡܢ ܘܦܪܝܫܐܝܬ ܕܐܗܐ ܐܘܚܕܢܐ ܕܝܬܘܢ ܒܚܝܐ، ܝܥܢܝ ܚܙܝܐ ܝܬܘܢ ܩܕ ܝܠ̈ܐ ܘܒܢܬ̈ܐ ܕܝܢ ܝܠܦܐ ܝܢܐ ܠܫܢܐ ܝܢ ܡܢܫܘܝܐ ܠܗ؟ ܕܘܙܘܬܐ ܓܘ ܕܘܟܬܐ ܕܒܚܝܐ ܝܘܢ ܐܢܐ ܒܨܘܪܐ ܝܠܗ ܡܢܝܢܐ ܕܡܚܒܢ̈ܐ ܕܠܫܢܐ. ܐܝܬ ܠܝ ܚܕܟܡܐ ܩܘܪܒܝ ܝܠܗ، ܝܥܢܝ ܒܒܐ ܘܒܪܘܢܐ ܝܬܒܝ ܡܝܬܝ ܟܬܒܐ ܕܝܡܐ ܘܫܪܝ ܚܕ ܟܬܒܐ ܟܠܗ ܗܘܝ ܦܪܘܬ ܚܒܪ̈ܢܐ ܡܢܗ. ܒܕܪܫܐ ܘܒܩܪܝܐ ܘܗܓܘܝܐ. ܗܕܟܐ ܐܢܐ ܐܝܬ ܠܝ ܩܪܒܝܐ ܒܝܬܘܬܐ ܕܓܝܘܪܓܝܣ ܕܘܝܕ، ܝܠܗ ܘܠܛ ܡܢ ܘܠܛܘ، ܐܬܪܐ ܕܣܘܪܝܐ، ܡܢ ܚܒܘܪ، ܘܠܛܘܝܐ، ܐܡܪܚ ܬܠ ܢܨܪܝ، ܗܘ ܒܣܝܡܐ ܪܒܐ. ܐܝܬܠܢ ܐܝܩܪܐ ܒܗܕܟܐ ܦܪܨܘܦܐ. ܟܬܒܐ ܒܣܘܪܬ ܒܠܫܢܐ ܕܝܡܐ، ܐܘܢ ܒܪܘܢܗ ܝܕܥܝ ܩܪܝ، ܐܘܦ ܓܘ ܥܕܬܐ ܡܨܝ ܩܪܝ ܬܪܘܝ. ܝܥܢܝ ܚܙܝ ܗܠ ܐܝܟܐ ܚܝܐ ܠܝܠܦܬܐ ܕܠܫܢܐ. ܠܫܢܐ ܕܝܡܐ ܝܠܗ ܚܕ ܪܒܐ ܠܫܢܐ ܒܣܝܡܐ ܝܠܗ، ܡܗܢܝܢܐ. ܕܝܠܦܬ ܠܫܢܐ ܕܝܡܐ، ܒܬ ܗܘܬ ܪܫ ܒܬ ܗܘܐ ܓܘܪܐ. ܡܨܬ شعر ܐܡܪܬ، ܡܨܬ ܦܪܡܝܬ ܟܬܝܒܝܬ̈ܐ ܕܐܢܫ̈ܐ ܐܚܪ̈ܢܐ. ܟܬܝܒܝܬ̈ܐ ܕܐܢܫ̈ܐ ܐܚܪ̈ܢܐ، ܐܢܫ̈ܐ ܕܝܢܐ ܓܘ ܦܪܣܩܠܐ ܝܢ ܦܪܣ ܚܙܘܐ، ܦܪܡܝܚ ܐܠܗ، ܠܐ ܐܡܪܚ ܐܗܐ ܡܘܕܝ ܝܠܗ ܒܐܡܪܐ. ܓܘ ܟܬܒ̈ܐ، ܓܘ ܙܡܪ̈ܝܬܐ، ܩܝܢܬ̈ܐ. ܐܢܐ ܡܢܕܝܢ̈ܐ ܕܫܡܚ ܠܗ ܕܝܗܘܝ ܢܘܟܪ̈ܝܐ ܐܠܢ، ܐܢ ܩܪܚ ܪܒܐ، ܗܠܒܬ ܡܙܝܕܚ ܝܘܠܦܢܐ. ܠܫܢܐ ܕܝܢ ܝܠܗ ܐܢܢܩܝܐ ܩܐܠܢ ܓܘ ܐܬܪܐ ܕܓܠܘܬܐ، ܝܠܗ ܘܠܝܬܐ ܠܟܠ ܚܕ ܡܪܐ ܕܒܝܬܐ ܕܝܠܦ ܘܡܠܦ ܒܢܘܢܗ ܘܡܠܦ ܫܒܒܗ ܘܐܢܫ̈ܐ ܕܓܘܝܬܐ ܕܝܗ. ܪܒܐ ܨܦܝܝ. ܘܐܝܬܠܢ ܣܒܪܐ ܟܠ ܐܒܗ̈ܐ ܘܟܠ ܫܘܬܐܣ̈ܐ ܘܟܠ ܥܕܬ̈ܐ ܐܬܘܪ̈ܝܐ ܒܬ ܚܦܛܝ ܩܕ ܚܡܚ ܠܫܢܢ، ܩܕ ܚܡܚ ܗܝܝܘܬܢ ܘܩܕ ܚܡܚ ܫܡܢ ܐܬܘܪܝܐ. ܐܗܐ ܝܠܗ ܣܒܪܐ ܕܟܠܢ ܘܐܗܐ ܝܠܗ ܢܝܫܐ ܕܟܠܢ. ܡܢ ܩܕܡ ܕܚܬܡܚ ܠܐܗܐ ܬܦܩܬܢ، ܝܕܥܢ ܥܕܢܘܟܘܢ ܥܝܩܬܐ ܝܠܗ ܘܪܒܐ ܛܥܢܢܐ ܕܡܢܬܐ ܝܘܢ ܕܐܬܐ ܠܘܟܘܢ ܒܐܘܪܚܐ ܝܪܝܟܬܐ ܠܐܟܐ ܩܕ ܬܦܩܝܬܘܢ ܒܝܝ ܒܐܗܐ ܪܡܫܐ. ܒܣ ܡܢ ܩܕܡ ܕܚܬܡܚ ܠܐܗܐ ܬܦܩܬܢ، ܐܝܬܠܘܟܘܢ ܚܕ ܡܢܕܝ ܕܒܥܝܬܘܢ ܐܡܪܝܬܘܢ ܩܐ ܫܡܥܢ̈ܐ ܝܩܝܪ̈ܐ، ܩܐ ܦܪ̈ܓܢܐ ܕܕܦܐ ܕܗܓܝܢܐ ܐܬܘܪܝܐ؟ ܒܥܝܢ ܐܡܪܢ ܩܐ ܡܝܩܪ̈ܐ ܫܡܥܢ̈ܐ ܩܕ ܐܘܦ ܐܢܝ ܐܝܟ ܕܝܝ ܫܟܪܝ ܩܐ ܕܦܐ ܕܗܓܝܢܐ ܐܬܘܪܝܐ ܘܠܟܠ ܚܕ ܫܘܬܦܘܬܐ ܝܢ ܕܝܠܗ، ܐܝܟܐ ܕܝܠܗ ܒܚܝܐ ܓܘ ܐܝܢܝ ܐܬܪܐ، ܐܘܦ ܓܘ ܠܒܢܢ ܐܝܬܠܢ ܓܘܢܩ̈ܐ ܒܩܝܡܐ ܝܠܗ ܒܗܕܟܐ ܐܘܪ̈ܚܬܐ، ܡܕܪ̈ܫܝܬܐ ܝܢ ܕܦܐ ܡܐܟ ܗܓܝܢܐ ܐܬܘܪܝܐ ܩܐ ܙܝܦܬܐ ܝܢ ܟܠܫܬܐ ܕܐܬܘܪ̈ܝܐ ܕܝܢ ܕܝܠܗ ܓܘ ܓܠܘܬܐ ܕܠܐ ܬܠܩܝ ܩܕ ܝܠܦܝ ܠܫܢܐ ܕܝܡܐ. ܗܘܝ ܒܣܝܡܐ ܪܒܐ ܩܝܘܡܐ ܕܗܓܝܢܐ ܐܬܘܪܝܐ ܘܡܝܩܪܐ ܣܡܝܪ، ܘܟܠ ܚܕ ܕܝܠܗ ܦܠܚܐ ܓܘ ܕܐܗܐ ܚܩܠܐ ܕܐܘܡܬܢܝܘܬܐ. ܗܠܒܬ ܐܝܟ ܕܐܡܝܪܢ ܝܠܗ ܠܫܢܐ ܗܝܝܘܬܐ، ܘܗܝܝܘܬܐ ܝܠܗ ܒܝܠܦܬܐ ܕܠܫܢܐ. ܠܐ ܝܠܦܚ ܠܫܢܐ، ܠܐ ܗܘܐ ܠܢ ܗܝܝܘܬܐ. ܗܘܝܬܘܢ ܒܣܝܡܐ ܪܒܐ، ܗܓܝܢܐ ܐܬܘܪܝܐ، ܐܘܦ ܦܪ̈ܓܢܐ ܡܝܩܪ̈ܐ، ܗܘܝܬܘܢ ܒܣܝܡܐ ܪܒܐ. ܡܢܕܪܫ ܒܕܪܢ ܕܐܡܪܢ ܒܣܝܡܐ ܪܒܐ ܪܒܐ، ܐܚܘܢܝ ܝܩܝܪܐ ܪܝܡܘܢ. ܐܗܐ ܒܫܪܪܐ ܚܕܘܬܐ ܓܘܪܬܐ ܪܒܐ ܩܐܠܝ. ܦܪܨܘܦܐܝܬ ܬܦܩܬܐ ܒܝܘܟܘܢ، ܦܪܨܘܦܐܝܬ ܩܕ ܝܕܥܚ ܚܕܕܐ ܒܐܘܪ̈ܚܬܐ ܕܝܘܕܥ̈ܐ ܦܪ̈ܝܫܐ. ܘܡܢ ܓܒܐ ܕܗܕܡ̈ܐ ܟܫܝܪ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܡܢܕܪܫ ܒܐܡܪܐ ܝܘܢ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܡܢܘܟ ܘܡܢ ܟܠ ܚܕ ܐܬܘܪܝܐ ܡܗܘܡܢܐ ܘܫܪܝܪܐ ܕܚܦܘܛܐ ܝܢܐ ܒܟܠ ܐܘܪ̈ܚܬܐ ܩܐ ܚܡܝܬܐ ܕܐܗܐ ܠܫܢܐ، ܩܐ ܚܡܝܬܐ ܕܐܗܐ ܝܪܬܘܬܐ ܕܫܩܝܠܘܚ ܠܗ ܡܢ ܐܒܗ̈ܬܢ ܒܐܠܦ̈ܐ ܕܫܢ̈ܐ. ܘܒܚܝܠܐ ܕܐܠܗܐ ܐܗܐ ܝܪܬܘܬܐ ܠܐ ܬܠܩܐ. ܡܢ ܩܕܡ ܟܡܐ ܝܪ̈ܚܐ ܐܝܬ ܗܘܐ ܠܝ ܚܕܐ ܬܦܩܬܐ ܡܢ ܡܝܩܪܐ ܦܪܘܦܣܘܪ ܣܝܡܘ ܦܪܦܘܠܐ، ܗܘ ܕܝܠܗ ܦܪܘܦܣܘܪ ܓܘ ܡܠܘܬܐ ܐܬܘܪܝܬܐ، ܡܠܘܬܐ ܐܫܘܪܝܬܐ، Assyriology. ܘܒܘܩܪܝ ܡܢܗ ܚܕܟܡܐ ܒܘܩܪ̈ܐ ܒܨܘܪ̈ܐ ܕܐܢܝ ܕܝܗ ܪܒܐ ܐܝܩܬܐ، ܘܒܘܩܪܝ ܡܢܗ ܡܘ ܡܨܬ ܐܡܪܬ ܩܐ ܦܪ̈ܓܢܐ ܕܕܦܬ ܗܓܝܢܐ ܐܬܘܪܝܐ. ܐܡܝܪܗ ܚܡܘܢ ܠܫܢܘܟܘܢ، ܚܡܘܢ ܝܪܬܘܬܘܟܘܢ، ܡܨܝܘܬܘܢ ܚܘܡܝܐ ܠܐܗܐ ܝܪܬܘܬܐ ܝܘܒܠܐ ܒܬܪ ܝܘܒܠܐ ܡܢ ܐܠܦ̈ܐ ܕܫܢ̈ܐ، ܝܠܗ ܚܕܐ ܫܝܫܠܬܐ ܕܚܠܩܝܬ̈ܐ. ܐܡܪ ܐܢ ܚܕܐ ܚܠܩܬܐ ܩܛܥܐ، ܐܡܪ ܐܗܐ ܫܝܫܠܬܐ ܒܬ ܚܪܒܐ ܘܒܬ ܦܪܩܐ ܘܠܐ ܐܬܝܐ ܠܡܕܪܘܣܐ ܡܕܝܘܪܐ ܚܕܐ ܓܗܐ ܐܚܪܬܐ. ܩܐ ܗܕܟܐ ܐܚܢܢ ܘܠܐ ܝܠܗ ܐܠܢ ܩܕ ܥܒܕܚ ܡܐ ܕܦܠܛܐ ܡܐܝܕܢ ܩܐ ܚܡܝܬܐ ܕܫܡܢ، ܩܐ ܚܡܝܬܐ ܕܗܝܝܘܬܢ، ܘܠܐ ܗܪ ܩܐ ܚܡܝܬܐ ܕܠܫܢܢ ܒܠܚܘܕ، ܐܠܐ ܣܢܝܩܬܐ ܝܠܗ ܕܣܢܕܚ ܠܗ ܘܡܪܡܚ ܠܗ ܠܫܢܢ ܩܕ ܓܘܓ ܥܡ ܕܠܫܢ̈ܐ ܐܚܪ̈ܢܐ ܚܝ̈ܐ، ܠܫܢ̈ܐ ܐܚܪ̈ܢܐ ܬܒܝܠܝ̈ܐ ܕܝܢܐ ܒܚܝܐ ܕܠܐ ܡܐܬ ܘܕܠܐ ܬܠܩ ܓܘ ܛܝܘܦܐ ܕܢܫܝܢܐ. ܒܣܝܡܐ ܪܒܐ ܚܩܪܐ ܘܐܝܩܪܐ ܩܐ ܕܝܘܟܘܢ ܩܐ ܕܐܗܐ ܚܘܦܛܐ ܘܢܝܫܐ ܐܘܡܬܢܝܐ ܩܐ ܟܠ ܚܕ ܐܬܘܪܝܐ ܒܬ ܝܗܒܠ ܠܗ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܪܒܐ.